ܒܐܡܪܐ ܚܕ ܝܘܡܐ ܚܕ ܒܪܘܢܐ ܐܡܝܪܗ ܩܐ ܒܒܘܗ: ܒܒܝ، ܒܥܝܢ ܓܘܪܢ. ܐܡܝܪܗ: ܩܡܝ ܒܥܝܬ ܓܘܪܬ؟ ܐܡܝܪܗ: ܒܥܝܢ ܓܘܪܢ ܐܝܐ ܒܪܬܐ ܕܥܠܘܠܐ ܕܒܝܬܢ ܒܚܝܐ ܝܠܗ. ܐܡܝܪܗ: ܒܪܘܢܝ، ܐܝܐ ܒܪܬܐ ܚܬܘܟ ܝܠܗ. ܐܢܐ ܘܝܡܘܟ ܚܕ ܥܕܢܐ ܦܠܝܛܚ ܡܘܝܕܠܐ. ܐܡܝܪܗ: okay ܒܒܝ، ܡܘܕܝ ܒܘܬ ܕܐܝܘ ܒܪܬܐ ܕܐܠܬܝܚܐ ܕܒܝܬܢ؟ ܐܡܝܪܗ: ܐܝܐ ܒܠܟܐ ܕܚܬܘܟ ܝܠܗ، ܒܠܟܐ ܕܚܬܘܟ ܝܠܗ. ܐܡܝܪܗ: okay ܒܒܝ، ܡܘܕܝ ܒܘܬ ܕܐܝܘ ܒܪܬܐ ܕܒܪܩܘܠܐ ܕܒܝܬܢ؟ ܐܡܝܪܗ: ܒܪܘܢܝ، ܐܝܐ ܚܬܪܓܡ ܥܒܕܢܘܟ، guarantee ܝܗܒܢܘܟ، ܚܬܘܟ ܝܠܗ. ܣܩܕ ܠܗ ܒܪܘܢܐ، ܚܫ ܠܗ ܐܡܝܪܗ ܩܐ ܝܡܗ. ܝܡܐ ܐܡܝܪܗ: ܒܪܘܢܝ، ܠܐ ܡܫܡܥܝ، ܚܘܫ ܓܘܪ ܡܐܝ ܕܒܥܝܬ ܓܘܪܬ، أصلا ܐܘܐ ܠܐ ܝܠܗ ܒܒܘܟ. ܗܕܝܐ ܒܬ ܫܪܚ ܣܗܡܐ ܬܪܝܢܐ ܕܐܗܐ ܓܘܕܐ ܐܘܡܢܝܐ. ܒܝܘܢ ܒܝܕܥܝܐ ܒܘܫ ܡܒܣܡܝܬܘܢ، ܣܒܒ ܓܘ restaurant ܝܠܗ، ܐܝܢܐ ܠܐ ܝܠܗ ܕܓܝܓܘ، ܒܝܠܐ، ܝܠܗ ܐܪܒܠܐ. So، ܟܠܘܟܘܢ ܡܒܣܡܘܢ ܒܣܗܡܐ ܬܪܝܢܐ، restaurant ܐܪܒܠܐ، ܡܢ ܓܘܕܐ ܐܘܡܢܝܐ ܕܟܘܟܒܐ ܕܐܬܘܪ ܕܠܘܣ ܐܢܓܠܘܣ. ܡܒܣܡܘܢ. ܟܠ ܡܢܕܝ ܨܦܝܝ ܡܒܝܘܢܐ ܝܠܗ. ܐܟܐ ܫܒܬܠܢܐ restaurant ܦܬܝܚܘܢ. ܐܝܬܠܝ ܗܝܒܝ ܡܩܒܠܐ restaurant ܕܘܩܐ. ܐܚܪܢܐ، ܟܠ ܗܝܒܝ ܝܠܗ ܥܠ ܗܝܪܢ ܐܚܪܢܐ، ܗܘܝ ܠܝ ܚܠܦܘܟ ܩܕ ܫܘܠܢ ܕܒܩ. ܐܚܟܝ ܗܘ ܡܢܕܝ ܕܐܝܬܢ، ܐܢܝ ܕhire ܥܒܝܕܢ ܐܬܘܪ̈ܝܐ ܓܢܢ ܝܢܐ ܓܘ ܐܫܦܙܚܢܐ، مطبخ ܦܠܚܢܐ ܝܢܐ، ܒܫܘܠܐ ܝܢܐ، ܚܘܪܓܐ ܒܣܝܡܐ. ܐܝܢܐ ܠܘܝܠܐ ܝܢܐ ܕܒܝܩܐ. ܠܐ ܒܕ ܡܘܝܢܐ ܒܕܪܝܐ ܓܘܗ. ܩܝܡܢ ܩܪܢ ܚܕ ܐܢܫܐ ܐܬܝܢ، ܝܥܢܝ ܠܘܝܠܐ ܦܬܚ ܠܗ. ܐܠܘ. ܟܡܣܢ ܡܢ ܡܝܩܪܐ ܦܫܘ. ܦܫܘ ܗܡܙܡܢ؟ ܗܝ، company ܕܓܪܕܒܘܠܐ. ܗܝ ܥܙܝܙܝ. ܒܠܐ ܠܘܝܠܐ، ܐܝܐ ܡܘ ܝܠܗ، disposal؟ ܐܝ ܝܢܐ ܕܒܝܩܐ، ܒܥܝܢ ܐܬܬ ܦܬܚܬܘܢ. ܡܘܕܝ؟ ܡܐܟ ܓܪܕܒܘܠܐ ܡܛܬ، ܕܒܬ ܒܣܝܡܐ. ܒܣܦܪܢ، ܗܘܬ ܒܣܝܡܐ. ܝܥܢܝ، ܚܝܐ ܓܢܘܟ. ܝܥܢܝ ܫܡܐ ܕcompany ܪܒܐ ܣܘܕܢܐ ܝܠܗ. ܐܢܐ ܚܘܫܝ ܐܬܐ ܠܗ ܡܢܗ. ܕܦܩܕ ܚܙܚ. ܒܣܦܪܢ، ܡܢ ܩܕܡ ܐܢܝ ܐܪ̈ܚܐ ܕܝܢ ܐܬܝܢܝ ܓܘ ܕܐܗܐ restaurant، ܐܢܐ ܒܥܝܢ ܐܝܐ ܦܬܚܬܐ ܚܕܟܐ ܪܝܚܐ ܗܘܐ ܠܝ ܒܝܬ ܥܙܝܙܝ. ܗܝ، ܒܣܝܡܐ، ܒܚܙܢܘܟ. Bye. ܐܢܐ ܚܫ ܠܝ ܐܢܝ instrument ܕܙܒܝܢܐ ܠܝ ܕܡܚܝܬܢܐ. ܐܡܝܪܝ ܐܗܐ group ܩܕ ܗܘܡܙܡܢ ܡܢܗ، ܫܡܗ ܓܘܓܘ ܗܘܐ. ܡܐ ܝܠܗ؟ ܦܩܕܘܢ. ܦܩܕ ܥܙܝܙܝ. ܫܠܡܐ ܠܘܟ. ܐܝ ܒܫܝܢܐ. ܕܡܓܕ ܐܬܢ. ܦܫܘ، ܓܪܕܒܘܠܐ. Wow. ܝܥܢܝ ܡܐܟ ܓܪܕܒܘܠܐ ܡܛܝ ܠܘܟ ܥܙܝܙܝ. ܚܝܐ ܓܢܘܟ. ܐܝܢܐ ܩܡܘ ܠܐ ܚܕ ܟܬܒܬ ܠܗ ܣܢܟܘ؟ ܐܚܪܢܐ، ܐܝܐ ܬܠܡ ܒܝܕܥܝܐ ܐܢܬ ܡܪܘܬ. Okay، ܐܝܐ ܫܚܠܦ ܠܗ ܥܒܕ ܠܗ ܦܫܘ. ܠܐ ܚܕ ܟܬܒܢ company ܕܓܪܕܒܘܠܐ. ܐܝܢܐ ܚܝܐ ܓܢܘܟ. ܗܡܢ ܥܠܝ. ܝܥܢܝ ܐܬܘܪܝܐ ܡܘܚܘܟ ܦܠܚ. ܝܥܢܝ ܐܢܬ company ܦܬܝܚܐ ܕܓܪܕܒܘܠܐ ܫܡܗ ܕܓܢܘܟ ܕܦܫܘ. ܚܘܒ، ܡܘܬܠܝ ܠܘܟ ܕܒܝܩܐ ܝܠܗ. ܥܙܝܙܝ، ܗܘܝ ܠܝ ܚܠܦܐ ܕܝܘܟ. ܠܘܝܠܐ ܕܝܝ ܠܐ ܝܢܐ ܕܒܝܩܐ. ܕܐܫܦܙܚܢܐ ܕܒܝܩܐ ܝܢܐ ܒܒܝ. ܐܫܦܙܚܢܐ؟ ܕdisposal. ܐܗܐ. ܠܐ ܡܕܢܝ ܝܠܝ، ܝܥܢܝ ܐܢܝ ܒܫܠܢ ܕܝ ܒܕ ܝܘܣܦ ܘܐܡܝܓܢ. ܦܫܘ ܓܪܕܒܘܠܐ. ܐܝ ܒܝܕܥܝܢ ܦܫܘ، ܐܢ ܕܐܝܬ ܫܡܝ ܣܛܦܢܘܣ. ܒܣܝܡܐ ܪܒܐ ܒܚܕܝܐ. ܐܡܪܬ ܚܕ ܓܦܘܢܝ، ܐܪܬ ܚܕ. ܐܚܪܢܐ ܡܘ ܬܐ ܐܝ ܟܪܐ، ܝܥܢܝ. ܥܒܕ ܒܣܝܡܐ، ܥܒܕ ܒܣܝܡܐ. ܚܙܝ ܡܘ ܐܡܪܢ، ܐܬܘܪ̈ܝܐ ܟܠܗ ܦܬܚܢܐ ܕܠܘܝܠܐ ܝܢܐ. ܚܘ. ܚܘܫ ܗܘ ܠܘܝܠܐ ܦܬܘܚ ܠܗ ܩܬܝ، ܡܢ ܩܕܡ ܕܐܬ ܐܠܗܐ ܩܕ ܚܠܛ ܛܘܦ. ܐܠܗܝ. ܝܐ ܡܟܪܘܒܝ ܝܠܗ ܢܪܘܣ ܒܥܕܝ ܝܠܗ ܒܝܕܥܝܐ ܕܠܐ ܒܘܬ ܕܟܐ ܚܘܫ. ܐܠܗܝ. ܒܣܝܡܐ ܪܒܐ. ܐܝܢܐ ܗܫܝܪ ܗܘܝ ܓܘܝܕܢܐ ܡܘܝܕܢܐ ܠܐ ܩܝܬ ܗܘܝ ܠܝ ܚܠܛ. ܐܠܗܝ. ܒܝܕܥܝܐ ܡܘ ܝܠܗ، ܬܐ ܕܠܘܝܠܐ ܒܙܪܙܬ ܚܪܬܐ ܡܐ ܚܕ ܡܢܕܝ ܐܚܪܢܐ ܡܚܪܒܬ، ܗܫܝܪ ܗܘܝܬܘܢ. ܐܠܗܝ. ܒܣܝܡܐ ܪܒܐ. ܚܘܒ، ܐܕܝܐ ܩܝܡܢ ܩܪܢ ܓܘܓܘ. ܓܘܓܘ. ܓܘܓܘ ܡܢ ܗܡܙܡܢ، ܗܠܒܬ ܚܕܟܐ ܩܠܘܟ ܢܝܚܐ ܒܒܝ. ܓܘܓܘ ܐܡܝܪܝ ܐܢܝ ܙܒܝܢܐ ܩܕ ܐܬܝ ܚܢܐ ܡܢܕܝ ܕܓܢܗ ܡܢ ܓܢܗ، ܠܐ ܡܝܠܗ ܝܘܩܪܐ ܗܘܝ ܩܬܗ، ܙܚܡܬ ܕܗܘܝܐ ܩܬܗ، ܐܢܐ ܗܘܝ ܠܝ ܠܐܟܐ ܘܗܩܝܕܐ ܒܨܘܪܐ ܝܗܒܢ ܗܠ ܫܘܠܝ ܕܒܩ. ܗܠܒܬ ܚܢܐ ܚܢܐ ܦܝܫܬ ܠܗ، ܚܙܚ ܡܘ ܒܬ ܗܘܝܐ ܚܢܐ. ܐܠܘ، ܫܠܡܐ ܠܘܟ ܥܙܝܙܝ، ܓܘܓܘ، ܓܘܓܘ، ܒܬ ܚܬܘ ܗܡܙܡ ܠܝ ܡܢܘܟ، ܬܪܝ ܝܘܡܢ̈ܐ ܩܕܡ ܐܕܝܐ ܥܙܝܙܝ. ܐܢܐ ܒܥܝܢ ܐܬܬ ܓܪܘܦܘܟ ܫܩܘܠ ܠܗ ܡܢ ܓܢܘܟ ܡܝܠܗ، ܚܕ ܚܙܡ ܡܘ ܝܬܘܢ، ܡܘ ܒܥܝܬܘܢ، ܟܡܐ ܙܘܙ̈ܐ ܒܥܝܬܘܢ، ܩܕ ܫܪܝܬܘܢ ܫܘܠܐ ܠܐܟܐ، ܣܒܒ ܐܢܐ ܒܓܠܕܘܬܐ ܚܕܟܐ ܢܝܚܐ ܗܘܐ ܠܝ ܚܠܦ ܕܝܘܟ. ܗܝ، ܒܝܢܐ ܩܐ ܕܝܘܟ ܠܐ ܡܪܐ ܥܙܝܙܝ، ܩܐ ܕܐܗܐ ܦܬܚܢ ܕܠܘܝ ܠܐ ܡܪܢ. ܗܝ ܒܒܝ، ܫܩܘܠ ܡܝܠܘܢ، ܗܡܙܡܚ ܡܘ ܝܕܥ ܚܙܚ ܐܝܟܐ ܡܛܚ ܓܘܓܘ. ܗܝ ܒܣܝܡܐ، ܫܡܘܟ ܕܪܘܒܐ ܫܦܝܪ ܝܠܗ. ܗܝ ܒܚܙܢܘܟ ܒܓܠܕܘܬܐ، ܗܝ ܥܙܝܙܝ. ܒܐܝ ܒܐܝ. ܚܘܒ. ܦܫܘ ܠܘܝ ܠܦܬܚܐ، ܓܘܓܘ ܐܕܝ ܒܬ ܐܬܐ، ܗܘ ܡܢܕܝ ܕܦܝܫ ܠܗ ܩܕ ܐܪܚܐ ܗܘܐ ܠܝ. ܐܪܚܐ ܗܘܐ ܠܝ، ܗܠܒܬ ܒܝܕܥܝܬ. ܐܢܝ ܓܪܓ ܚܕܟܐ ܙܪܙܢ، ܒܝܕܥܝܬ ܪܒܐ ܩܘܪܒܐ ܕܥܘܕܠܐ ܡܘܬܝܢܐ. ܗܝ. ܝܥܢܝ ܐܝܐ ܦܠܚܬܐ ܕܝܝ ܩܛܠܬܐ ܝܠܗ. ܚܕ ܚܕܟܐ ܕܙܘܙ̈ܐ charge ܒܥܒܕܝ ܠܗ. ܐܝܢܐ ܐܗܐ ܩܡܘ ܚܕ ܣܢܕܠܝ ܐܝܬ ܠܗ. ܐܚܪܢܐ، ܦܩܕܘܢ، ܦܩܕܘܢ، ܦܩܕܘܢ ܒܫܝܢܐ، ܦܩܕܘܢ ܥܙܝܙܐ، ܦܩܕܘܢ ܚܙܢ، ܚܝܐ ܓܢܘܟ، ܓܘܓܘ. ܚܝܐ ܓܢܘܟ، ܚܕܟܐ ܢܝܚܐ ܦܫܘ، ܚܕܟܐ ܢܝܚܐ. ܦܬܚܢ ܕܠܘܝ ܠܗ ܥܙܝܙܝ. ܠܘܝ ܠܗ، ܐܝܡܢܝ ܐܩܠ ܕܫܡܥܝ ܕܕܒܠܐ. ܐܬ ܡܝܟܘܟ ܦܬܝܚܐ ܝܘܬ؟ Yes. Okay، ܪܒܐ ܨܦܝܝ، ܒܣܡܐ ܓܢܘܟ. ܐܢܐ ܗܘܢܐ ܐܡܘ ܝܠܗ ܥܙܝܙܝ. ܐܬ ܗܝܦ ܝܠܗ ܒܚܙܝܬܐ؟ ܐܟ ܐܢܐ ܩܐ ܕܝܘܟ hire ܥܒܝܕܢ ܩܕ ܡܘܝܬ ܬܨܐ ܩܐ ܓܢܘܟ ܬܝ ܒܓܒܘܬ. ܠܐ ܚܙܝ ܐܢܐ ܟܠ ܕܘܟܬܐ ܒܪܚܫܢ ܡܘܙܝܟ ܡܚܝܢ ܩܐ ܕܝ ܙܘܙ̈ܐ ܗܘܢܐ. ܓܓܡܠܢܐ، ܚܕ ܠܝܠܐ ܓܓܡܠܢܐ. Wow. ܐܢܐ ܡܚܝܢܐ ܝܠܗ ܟܠܗ. ܟܠ ܡܚܝܢܐ، ܐܬܘܪܝܐ ܟܠ ܡܚܝܢܐ. ܡܚܝܢܐ ܚܝ ܡܚܝ. ܚܝܐ ܓܢܘܟܘܢ. ܐܬܘܪܝܐ ܠܐ ܡܚܝܢܐ ܦܫ ܒܪܝ. ܚܕ ܡܢܕܝ ܣܒܒ ܩܕ ܠܐ ܠܚܡܬ ܝܕܥ ܚܕ ܕܘܟܬܐ ܘܚܟܐ ܕܡܚܝܚ ܐܢܫ̈ܐ. ܥܙܝܙܝ، ܒܒܐ ܩܠܘܟ ܢܝܚܐ، ܦܫܘ، ܦܫܘ، ܐܢ ܒܣܡܐ ܠܘܟ ܥܙܝܙܝ. ܗܘܐ ܠܝ ܚܠܦܘܟ ܡܘܕܝ ܘܚܕܟܐ ܩܠܘܟ ܢܝܚܐ ܕܘ. ܐܠܗܐ ܝܢܝ، ܐܠܗܐ ܝܢܝ. ܒܣܝܡܐ. ܕܘܙܘܐ، ܕܘܙܘܐ. ܕܘܙܘܐ ܡܘܕܝ؟ ܕܘܙܘܐ، ܕܘܙܘܐ. ܚܕܟܐ ܕܘܙ ܗܡܙܡ ܥܙܝܙܝ، ܝܥܢܝ ܡܘ ܕܘܙܘܐ، ܕܘܙܘܐ. ܝܥܢܝ ܕܘܙܘܬܐ، ܕܘܙܘܬܐ ܐܚܪܢܐ. ܐܝ ܒܒܝ، ܗܘܐ ܠܝ ܚܠܦܘܟ ܗܕܟܐ ܡܦܪܢ. ܐܚܢܢ ܡܚܝܢܐ ܐܚܪܢܐ ܡܢ ܕܐܢܝ. ܠܐ، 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 ܚܙܝ ܡܘ ܡܪܢ، ܚܙܝ ܡܘ ܡܪܢ ܥܙܝܙܝ. ܚܙܝ ܗܘܐ ܠܝ ܚܠܦܘܟ. ܗܘ ܡܢܕܝ ܕܠܝܬܢ ܓܘ ܕܐܗܐ restaurant ܐܝܐ ܝܠܗ. ܠܐ ܡܪܝ ܐܝܐ ܚܙܢ، ܐܝܐ ܩܕܝ ܠܐ ܡܚܙܬ ܡܝܩܪܐ. ܠܐ ܡܚܙܘܝܐ، ܠܐ، ܠܐ، ܠܐ ܒܕ ܐܣܢܚ ܠܢ، ܠܐ. ܓܘܓܘ، ܐܝܐ ܬܨܐ ܡܬܝ ܠܗ ܠܘܝܒܐ، ܚܕ ܕܘܟܬܐ ܐܚܪܬܐ ܡܬܝ ܠܗ ܥܙܝܙܝ. ܓܪܓ. ܡܬܝ ܠܗ ܬܡܐ، ܐܕܝ ܡܬܝ ܠܗ ܬܡܐ. ܐܝܢܐ ܐܢܐ ܙܘܙ̈ܐ ܠܐ ܓܪܡ ܠܗ ܚܕ ܐܢܝ ܠܐ ܡܕܥܬܘܢ ܩܬܝ ܡܢܝ ܝܢܐ؟ ܫܠܡܐ. ܐܝ ܝܠܗ my drum player. ܩܡ ܕܚܕ ܗܡܙܡܢ ܒܫܝܢܐ. ܩܠܝ ܕܒܝܩ ܠܗ. ܩܠܘܟ ܕܒܝܩ ܠܗ؟ ܐܝ، ܩܬܘܟ. ܐܝ ܝܠܗ ܫܡܗ، ܓܢܘܟ ܬܢܝ ܫܡܘܟ ܡܘ ܝܠܗ؟ ܣܢܚܝܪܘ. ܐܢܐ ܐܝܕܐ ܠܝܐ ܡܢ ܥܙܝܙܝ، ܐܢܐ ܠܐ ܡܕܥ ܐܝܕܘܟ ܐܝܟܐ ܡܚܝܬ. ܐܗܐ ܡܚܝܢܐ ܝܗܘܐ ܚܕ Frank Sinatra. ܗܕܟ ܡܚܝ ܠܗ ܩܕ ܡܣܟܢܐ ܡܝܬ ܠܗ. Wow. ܐܗܐ. ܝܥܢܝ، ܐܝ ܡܚܝ ܗܘܐ ܐܚܪܢܐ ܚܕ Frank Sinatra ܡܝܬ ܠܗ، ܝܥܢܝ ܠܐ ܡܕܥ ܡܘܓܪ ܗܘܐ ܡܝܬ ܠܗ، ܐܝܢܐ ܐܙܝ ܒܛܝܠ. Okay، ܠܐ، ܨܦܝܝ، ܟܠܝ ܠܘܝܒܐ. ܐܝ، ܐܚܪܢܐ. ܐܚܪܢܐ ܡܢܝ ܝܠܗ؟ ܐܗܐ ܙܡܪܐ ܕܝܢ ܝܠܗ. ܕܘܙܘܬܐ. ܓܝܡܝ ܕܙܡܪܐ. ܓܝܡܝ. ܓܝܡܝ ܒܒܝ، ܗܝ. ܓܝܡܝ، ܡܐ ܩܪܝܘܟ ܠܗ ܫܝܡܝ؟ ܕܐܢܐ ܐܗܐ ܙܡܪܐ ܝܠܗ، ܚܕ ܙܡܪܐ مشهور ܝܠܗ. مشهور ܝܥܢܝ ܡܘ؟ ܝܥܢܝ ܪܒܐ ܫܡܗ ܝܕܝܥܐ، ܝܕܝܥܐ. ܝܕܝܥܐ ܐܚܪܢܐ. ܡܥܢܝ ܩܝܠܐ. ܚܕ ܙܡܪܐ ܕܐܢܐ ܐܗܐ ܙܡܪܐ ܝܠܗ. ܗܝ. Tom Jones ܓܪܓ ܡܢ ܐܡܪܝܟܐ ܦܠܛ. Wow. Yes. Tom Jones ܓܪܓ ܦܠܛ ܡܢ ܐܡܪܝܟܐ؟ ܕܐܢܐ ܐܗܐ ܙܡܪܐ ܝܠܗ Tom Jones ܓܘ ܐܡܪܝܟܐ ܕܘܟܬܐ ܠܝܬ ܠܗ. Yeah. ܓܝܡܝ. ܓܝܡܝ، yeah. ܫܡܘܟ ܣܘܕܢܐ ܝܠܗ، ܘܐܬ ܣܘܕܢܐ ܕܡܒܝܘܢܐ. ܡܢ ܦܨܠܐ ܕܝܘܟ ܚܘܫܝ ܒܬ ܗܠܐ ܒܢܬ̈ܐ ܒܪܕܝ ܠܘܟ. ܒܝܕܥܝܬ؟ ܗܝ. ܒܣ ܦܨܠܐ ܕܝܝ ܡܘ؟ ܗܕܟܐ ما شاء الله ܪܡܐ ܟܝܣܘܟ ܚܕܟܐ ܩܕܡܝܐ ܝܠܗ ܡܦܓܪܐ ܓܢܘܟ ܒܒܝ. ܐܓܐ. ܩܕ ܒܘܫ ܨܦܝܝ ܡܒܝܢܬ. ܐܬ، ܟܠ ܟܒܒ ܓܘ ܬܡܠܝܬܐ ܝܠܗ. ܗܝ، ܐܚܪܢܐ ܚܘܒ ܚܕܟܐ ܐܟܘܠܚ. ܒܒܝ ܚܕܟܐ ܐܟܘܠܚ. ܟܒܒ ܚܙܢ ܐܝܬܠܘܟܘܢ ܠܐܟܐ fish taco؟ ܡܘܕܝ taco؟ Fish taco. No، ܠܝܬ ܠܢ fish taco. Fish ܒܝܬܐ ܪܒܐ ܡܩܪܡܢ fish taco. ܐܚܕܝ. ܐܩܐ ܡܬܚܐ ܗܡܙܘܡܐ ܝܠܗ. ܡܚܝܢܐ ܠܐܟܐ. ܡܘ، ܠܐ، ܡܘ ܡܚܝܢܐ. ܡܚܝܢܐ ܡܘ ܝܠܗ؟ ܡܚܝܢܐ ܡܘܕܝ؟ ܚܝܐ ܓܢܘܟ، drum. Drum، drum، ܡܘܢܫܝܢܐ ܐܢܐ ܓܢܝ. ܐܕܝ ܟܡܐ ܙܘܙ̈ܐ ܒܥܝܬܘܢ ܐܚܬܘܢ؟ ܕܘܙܐ، ܐܢܐ ܓܢܝ، ܕܘܙܘܬܐ، ܐܬܘܪܝܐ ܝܘܢ، ܡܓܠܐ. ܐܢܬ ܙܐ ܐܬܘܪܝܐ. ܐܢܝ ܫܘܟܠܝ، ܐܢܬ ܐܚܬܘܢ ܟܠܝܡܘܢ. ܬܡ، ܬܡ، ܬܡ. ܐܢܐ ܚܕܝ ܡܢ ܕܐܗܐ ܡܡܠܠܐ ܕܙܘܙ̈ܐ ܦܪܩܢ، ܩܡ. ܚܕ ܕܩܝܩܐ ܒܣܡܐ ܠܘܟܘܢ. ܚܕ ܢܝܚܐ ܦܫܘ ܒܝܠܝ ܚܠܦ. ܐܘܟܝ. ܐܚܘܢܝ ܒܝܚܙܝ؟ ܚܕ ܕܩܝܩܐ، ܚܕ ܕܩܝܩܐ ܡܝܩܪܐ ܓܘܓܘ. ܒܝܢ. ܚܕ ܕܩܘܠ ܠܗ. ܠܐ ܕܩܘܠ ܠܝ ܒܒܝ. ܚܕ ܕܩܘܠ ܠܗ. ܒܒܐ، ܠܐ ܕܩܘܠ ܠܝ. ܩܡܘ؟ ܡܘ ܩܡܘ ܚܪܓܝ ܠܗ؟ ܗܐ؟ ܪܘܒܐ ܠܘܝܠܐ ܕܒܝܩܐ ܝܠܗ. ܚܘܒ ܪܘܒܐ ܠܘܝܠܐ ܚܘܫ ܦܬܘܚ. ܓܪܡܐ ܬܢܓܘ ܢܘܢ̈ܐ، ܟܠܦܐ ܕܢܘܢ̈ܐ، ܓܪܡܐ ܕܢܘܢ̈ܐ، ܟܠ ܡܢܕܝ ܕܒܝܩܐ. ܡܘ ܡܪܬ؟ ܗܡܢ. ܥܡܝ ܓܢ، ܝܘܣܦ، ܒܒܘܟܘܢ ܒܥܝܢܐ ܩܡ ܥܝܢܘܟܘܢ. ܡܘ ܒܕܟܘܢ ܓܘ ܕܐܢܝ ܠܘܠ̈ܐ؟ ܝܠܕ، ܠܐ ܣܪܢ. ܗܕܝܐ ܗܝ ܬܘ. ܬܘܚܠܘܢ ܒܣܡܐ ܠܘܟܘܢ. ܚܢܪܘܙ ܒܕܝܢܐ ܚܙܝ ܡܘ ܡܪ ܥܙܝܙܝ. ܓܘܓܘ. ܠܐ ܗܘܝܬܘܢ ܡܚܕܢܝ، ܐܢܝ ܐܬܘܪ̈ܝܐ ܓܢܢ ܝܢܐ. ܡܫܡܘܥܝܬ؟ ܐܢܐ ܙܐ ܐܬܘܪܝܐ ܝܘܢ. ܗܐ. ܩܐ ܟܠ ܐܬܘܪ̈ܝܐ ܓܢܝ ܪܒܐ ܒܓܢܝ. ܚܝܐ ܓܢܘܟ. ܙܐ ܐܢܬ ܬܙܐ ܫܘܪܐ ܕܐܝ business. ܐܢܐ ܒܥܝܢ ܗܝܪܢܘܟ. ܓܢܝ ܐܨܠܢ ܙܘܙ̈ܐ ܠܐ ܝܘܢ ܒܝܗܒܐ. ܓܢܘܟ ܠܐ ܝܘܬ ܒܝܗܒܐ. ܐܨܠܢ ܠܐ ܝܘܢ ܒܝܗܒܐ، ܠܐ. ܓܘܓܘ ܠܐ ܝܠܗ ܒܝܗܒܐ. No, no. فقط ܐܗܐ ܡܠܝܐ ܐܕܠܐ ܝܠܗ. ܐܢ ܐܡܠܝ ܠܗ ܒܣ ܝܠܗ ܐܚܪܢܐ. ܪܒܐ ܨܦܝܝ ܐܪܚܐ ܗܘܝ ܠܢ، ܠܐ ܝܘܢ ܩܒܘܠܐ ܡܠܝܐ، ܐܝܢܐ ܕܪܝ ܓܘܗ ܙܘܙ̈ܐ، ܚܕ ܡܢܕܝ ܕܪܝ. ܐܝܢܐ ܐܢܐ ܡܣܟܢܐ، ܒܚܙܝܬ ܐܢܐ ܡܣܟܢܐ، ܨܦܝܝ. ܚܕ ܦܣܣܐ ܠܝ. ܡܘܕܝ ܝܘܚ ܠܗ ܡܣܟܢܐ، ܡܣܟܢܐ. ܩܡ ܬܝܒܐ ܕܥܙܝܙܝ ܡܓܢܐ ܡܪܝ ܩܐ ܕܝܘܟ ܬܘܝ. ܚܘܫ ܟܢܝܫܐ ܙܐ ܓܝܡܝ. ܬܡܐ ܕܘܟܬܐ ܕܐܪܚ ܠܗ ܗܘܝ ܠܝ ܚܠܦܘܟ. ܐܕܝܐ ܗܡܙܡ ܟܡܐ ܒܝܗܒܐ ܝܘܬ ܩܐ ܕܐܢܝ. ܐܢܐ ܡܣܟܢܐ ܨܦܝܝ ܝܠܐ ܝܢܐ، ܪܒܐ ܙܐ ܕܪܓܐ ܥܠܝܐ ܐܝܬܠܢ ܓܘ music. ܩܐ ܟܠ ܡܢܗ ܟܠ ܠܝܪܐ 1500 ܕܘܠܪ ܗܠ. ܩܐ ܟܠ ܡܢܗ ܟܠ ܠܝܪܐ ܟܡܐ؟ 1500 ܕܘܠܪ. ܩܐ ܟܠ ܡܢܗ ܟܠ ܠܝܪܐ 1500 ܕܪܕ ܒܝܗܒܢ. ܡܚܝܢܐ ܝܢܐ. ܗܘܝ ܡܚܝܢܐ، ܚܙܝ ܡܘ ܡܪܢ، ܥܙܝܙܝ. ܡܢܗ ܡܨܠܚܬ ܒܘܬ. ܐܢܐ ܩܐ ܟܠ ܡܢܗ ܟܠ ܠܝܪܐ 50 ܕܘܠܪ ܒܝܗܒܢ. ܚܘܒ، ܐܢܐ ܙܐ ܩܕ ܠܐ ܡܫܩܠܐ ܩܐ ܟܠ ܡܢܗ 50 ܕܘܠܪ. ܐܢܐ ܒܣܡܐ ܠܘܟ ܚܙܝ. ܡܢܗ ܗܡܙܡ. ܚܕ ܡܢܕܝ ܬܢܘܟ ܓܘܓܘ. ܡܪܟܬ ܝܠܗ ܪܒܐ ܚܪܒܐ، ܫܘܠܢܐ ܠܐ ܝܢܐ ܡܫܚܐ. ܝܠ ܒܢܬ̈ܐ ܓܝܠܐ. ܒܒܐ ܩܛܝܠܐ ܩܠ ܕܐܝܫ، ܒܫܘ ܚܕ ܕܩܝܩܐ ܐܢܐ ܕܘܢ ܠܟ business ܒܥܕܐ ܒܒܝ. ܚܙܝ ܝܠ ܒܢܬ̈ܐ ܟܠ ܛܒܘܝܐ ܝܢܐ ܒܐܝ ܫܪܝܐ ܡܘ ܝܠܗ، ܒܪ ܫܘܠܢܐ. ܗܡܙܡ ܡܢܗ ܩܬܗ ܫܘܠܝ ܨܦܝܝ ܗܘܐ ܠܗ، ܩܬܗ ܨܦܝܝ ܙܘܙ̈ܐ ܒܥܝܢ. ܚܕ ܕܩܝܩܐ ܒܩܪܢ ܡܢܗ. ܗܝ، ܒܩܪ، ܚܙܝ ܡܘ ܒܬܢܝ. 50 ܕܘܠܪ ܩܐ ܕܝܘܟܘܢ ܬܪܝ، 50 ܕܘܠܪ ܩܐ ܕܝܝ. ܡܚܚ؟ ܐܘܟܝ. ܡܪܐ ܡܚܚ. ܡܚܝ؟ ܝܐ. ܪܒܐ ܨܦܝܝ، ܪܒܐ ܨܦܝܝ، ܐܚܟܝ ܚܕ ܡܢܕܝ ܓܘܓܘ. ܒܣܡܐ ܠܘܟ. ܐܡܪܘܟ ܐܢܬ ܝܘܬ ܐܢܕܪܝܘܣ؟ ܐܢܕܝ drum player؟ ܐܘ، ܣܢܚܝܪܘ، ܠܐ ܐܢܕܪܝܘܣ. ܐܘ، ܚܕ ܡܚܝ ܚܕ ܐܢܐ ܚܙܚ. ܒܕܐܢܐ instrument؟ ܐܢܐ ܡܢ garage sale ܙܒܝܢܐ ܝܠܗ ܒܚܫܒܢܐ. ܗܐ؟ ܡܘܕܝ garage sale ܒܒܝ؟ ܚܢܢܝ ܕܐ ܒܘܕܐ ܟܘܪܕܐ ܬܘܪܟܝܐ ܬܢܝ. ܚܘܒܝ ܬܐ ܡܚܝܐ ܕܝܘܟ ܩܢܬܐ ܝܠܗ ܝܐ ܟܘܡܬܐ ܝܠܗ ܡܘܕܚ. ܡܚܝܚ ܐܢܐ ܒܒܝ، ܐܚܢܢ ܕܪܡܝ ܝܠܗ. ܚܕ ܡܚܝ ܚܕ ܡܢܕܝ ܚܙܚ ܡܘ ܡܚܬ. ܡܘܕܝ؟ ܐܘ، ܝܐ. ܠܡܒܕܐ. ܘܐ. ܘܐ. ܝܥܢܝ ܡܢܕܝ ܚܘܫܝ ܝܠܗ ܐܢܕܝ، the drum player. ܩܐ ܕܝܘܟ 1 ܕܘܠܪ ܒܘܫ ܪܒܐ ܒܝܗܒܢ. ܚܘܫܝ ܝܠܗ ܡܢ ܕܒܐ. ܡܪܢ ܓܘܓܘ. ܓܝܡܝ. ܓܝܡܝ. ܓܝܡܝ ܠܫܡܗ ܐܡܪܚ. ܓܝܡܝ ܚܕ ܐܢܐ ܙܡܘܪܐ ܚܙܚ. ܡܘܕܝ 1 ܕܘܠܪ؟ ܝܥܢܝ 50 ܠܐ ܒܝܗ 1 ܕܘܠܪ؟ ܐܚܝ، ܙܡܘܪ ܚܙܚ ܡܘ ܓܪܒ ܙܡܪ. ܩܡܬܐ ܐܢܐ ܡܚܢ ܩܬܘ. ܐܢܬ ܓܪ ܡܚܬ، ܕܚܘܫ ܡܚܝ ܩܬܘ. ܕܡܚܝ ܚܕ، ܫܡܥܢ، ܒܠܟܐ ܡܙܝܕܢ. ܥܙܝܙܝ، ܩܠܘܟ ܗܘܐ ܠܗ ܒܣܝܡܐ ܡܙܝܕܢ، ܩܘܠܐ ܒܝܗܒܢ. ܚܙܢ، ܗܕܟܐ ܟܪܘܒܐ ܠܐ ܗܘܝ. ܐܢܐ ܡܘ ܝܠܗ ܐܢܝ ܐܪ̈ܚܐ ܒܬ ܐܬܝܢܝ ܓܪܓ ܚܕܟܐ ܓܚܟܐ ܥܒܠ ܓܦܬܘܟ. ܕܥܬܐ ܫܦܝܪܬܐ، ܥܕܢܐ ܕܩܐ ܚܙܝܬܐ، ܥܕܢܐ ܕܩܐ ܚܙܝܬܐ، ܡܘܓܠܒ ܠܝ ܗܘܢܝ، ܠܐ ܒܠܝܠܐ ܫܢܬܐ، ܠܐ ܒܝܘܡܐ ܪܚܐ، ܚܕܐ ܕܩܝܩܐ ܚܘܒܟ ܒܚܝܕܐ. ܠܐ ܒܠܝܠܐ ܫܢܬܐ، ܠܐ ܒܝܘܡܐ ܪܚܐ، ܟܠ ܚܕܐ ܕܩܝܩܐ ܚܘܒܟ ܒܚܝܕܐ. ܫܘܫܘ، ܫܘܫܘ. ܐܡܪܝܟܐ ܟܐ ܬܢܝ beautiful. ܒܣܝܡܐ، ܒܣܝܡܐ. ܪܒܐ ܣܘܕܢܬ ܒܓܝܡܝ. ܗܕܟܐ ܡܚܝܢܐ. ܓܝܡܝ، ܩܐ ܕܝܘܟ ܕܐܟܐ دولار ܡܙܝܕܢ ܚܝܐ ܓܢܘܟ. ܪܒܐ ܣܘܕܢܬ ܗܘܐ، ܚܕ ܐܚܪܬܐ ܡܚܝܡܘܢ ܚܙܢ ܕܐܟܝ ܝܠܗ. ܝܥܢܝ ܡܘܒܣܡ ܠܝ، ܡܘܒܣܡ ܠܝ. ܝܥܢܝ ܐܢ ܬܚܡܢܝܬܝ ܩܕ ܥܡܝܓܢ ܝܘܣܦ ܐܢܝ ܒܫܠܢ̈ܐ ܕܪܝܘ ܓܘ ܬܚܡܢܬܝ ܥܓܙܢ، ܚܫ ܠܝ. ܚܡ ܠܝ ܣܘܕܢܬ ܡܚܝܡܘܢ. ܕܝ، ܡܘܕܝ ܝܠܗ ܐܝܟܐ ܕܓܘܓܘ؟ ܓܪܓ ܡܫܟܚܚ ܠܗ. ܩܡ ܩܘܪܨܬ. ܓܪܓ ܗܡܙܡ ܘܕܚ ܠܗ ܗܕܟܐ ܠܐ ܝܠܗ. ܕܝ. ܒܝܕܥܝܐ ܐܢܐ instrument ܐܚܪܢܐ ܩܐ ܓܘܪܢܐ ܩܕ ܓܢܢ ܡܚܝܢܐ، ܐܚܢܢ ܕܓܘ ܠܗ. ܒܣܡܐ ܓܢܘܟ ܓܘܓܘ. ܕܡܚܝ ܚܙܚ. Yeah, I know, it's a lot, right? ܕܐܟܝ ܝܬܘܢ ܪܒ ܫܢ̈ܐ ܕܝܬܘܢ ܟܠܝ ܚܕܐ ܝܘܡ ܡܢ ܝܘܡܐ. ܐܢܐ ܗܘܝ ܕܝܢܘ، ܐܢܐ ܐܡܪܝܬܢ ܩܐ ܒܒܘ، ܓܡܝܠܘܢ ܟܠ ܚܙܡܢܘ، ܨܒܝ ܠܝ ܡܢ ܕܘ ܩܡܝܢܘ. ܐܢܐ ܗܘܝ ܕܝܢܘ، ܐܢܐ ܐܡܪܝܬܢ ܩܐ ܒܒܘ، ܓܡܝܠܘܢ ܟܠ ܚܙܡܢܘ، ܨܒܝ ܠܝ ܡܢ ܕܘ ܩܡܝܢܘ. ܝܐ ܣܘܓܘܠ ܝܐ ܨܒܝܐ، ܡܘܕܝ ܠܝ ܡܘܕܝ ܠܝ ܒܝܐ، ܝܥܢܝ ܚܢܩܢܐ ܓܘ ܡܝܐ، ܐܢ ܒܒܝ ܪܙܝ ܠܗ ܒܝܐ. ܝܐ ܣܘܓܘܠ ܝܐ ܨܒܝܐ، ܡܘܕܝ ܠܝ ܡܘܕܝ ܠܝ ܒܝܐ، ܝܥܢܝ ܚܢܩܢܐ ܓܘ ܡܝܐ، ܐܢ ܒܒܝ ܪܙܝ ܠܗ ܒܝܐ. ܫܘܫܘ، ܚܕ ܥܙܝܙܬܝ، ܚܙܝܡܘܢ ܥܡܢ ܝܘܝ ܕܝܢ ܝܠܗ ܪܒܐ ܒܫܢܐ ܕܝܬܘܢ. I am very, very happy. ܬܘ ܫܘܦܘܟ. ܡܘܒܕܐ. ܐܢܝ ܚܘܫܘܟܘܢ ܒܬ ܥܠܐ ܡܢܗ؟ ܠܐ، ܠܐ. ܚܘܢ ܐܚܪܢܐ ܥܒܕ ܠܗ. ܡܘ ܝܠܗ؟ ܥܙܝܙܬܝ، ܚܕ ܕܩܝܩܐ ܓܫ ܨܦܝܝ. ܐܚܪܬܐ، ܐܚܪܬܐ. ܩܡ ܡܙܕܘܝܐ؟ ܚܕܟܐ ܣܘܕܢܬܐ. ܐܚܪܬܐ ܡܚܝܠܗ ܣܘܕܢܬܐ. ܓܫܩܘܢ. ܐܝܬ ܡܪܩܕܬ؟ ܣܘܕܢܬܐ ܝܠܗ؟ ܠܐ، ܠܐ، ܠܐ. ܕܪܒܐ ܨܦܝܝ. ܐܕܝܐ ܟܠܝܡܘܢ، ܠܐ ܓܫܩܘܢ ܥܠ ܕܒܐ ܡܙܕܝܢ. ܚܙܝܡܘܢ، ܡܢ ܝܘܝ ܕܝܢ ܝܠܗ ܐܚܪܢܐ ܟܠ ܡܢܕܝ ܕܟܒܕܐ، ܕܘܠܡܐ، ܫܪܒܐ، ܒܘܫܠܐ، ܒܘܫܠܐ ܕܓܘܠܝܙܪ. ܟܠ ܡܢܕܝ ܐܝܬܢ. ܚܕ decide ܥܒܘܕܘܢ، ܬܚܡܢܘܢ. ܪܒܐ ܒܫܢܐ ܕܝܬܘܢ، ܝܥܢܝ ܩܐ ܕܝ ܡܘܚܕܝ ܠܘܟܘܢ. ܐܚܢܢ ܒܥܝܚ ܝܠ̈ܐ ܒܢܬ̈ܐ ܓܝܠܬ̈ܐ ܓܘ ܕܐܗܐ restaurant ܬܙܐ ܦܬܝܚܘܟ. ܐܝ ܥܙܝܙܬܝ، ܐܬܢ ܐܝܟܐ ܡܛܝܠܟ. ܐܢ ܠܐ ܕܡܝܨܐ ܩܪܝܬܢܐ ܬܢܝ. ܚܙܝ ܕܘܠܡܐ، ܒܘܫܠܐ، ܟܒܕܐ. ܠܐ ܒܥܝܢ، ܠܐ ܒܥܝܢ. ܡܘܕܝ؟ ܠܐ ܡܚܒܢ ܐܢܐ ܐܟܠܝܬ̈ܐ. ܩܡܘ ܠܐ ܡܚܒܬ؟ ܠܐ ܒܥܝܢ. ܐܝܬܠܘܟܘܢ ܙܠܛܐ؟ ܡܘܕܝ؟ ܙܠܛܐ؟ It's Caesar. Caesar salad? Caesar salad? ܗܐ؟ ܐܝܢܐ ܟܡܨܢ salad، ܫܝܪܙܝ ܙܪܙܢ. ܠܐ، ܠܐ. No? No. ܚܘܒ، ܒܘܫ ܠܐ order ܗܕܟܐ ܬܫܬܐ. Oh, no, thank you. ܠܐ ܝܠܗ ܨܦܝܝ ܩܐ ܣܬܘܡܟܝ. ܠܐ ܝܠܗ؟ No. ܚܕ ܕܩܝܩܐ ܡܢܕܝܢ̈ܐ ܐܚܪ̈ܢܐ ܓܫܠܢ ܐܬܝܢܐ. Okay. ܣܝܙܪ ܣܠܕ ܒܕܐܝܡ ܝܠܗ ܣܝܙܪ. ܡܐ؟ ܐܘܦ ܩܛܝܫܘ ܡܢ ܪܫܘ. ܕܠܐ ܝܠܗ ܩܛܝܩܐ ܠܘܟ ܢܫ. ܐܡܝܪܢ ܐܢܬ ܡܢ ܐܪܚܐ ܠܐ ܗܡܙܡܬ. ܥܙܝܙܬܝ، ܡܘ ܒܥܝܐ ܝܬܘܢ؟ ܐܢܝ؟ ܬܚܡܘܢܢ ܗܘܐ ܒܥܝܢ ܗܘܐ French fries ܐܝܢܐ low fat. French fries low fat؟ ܗܐ. ܟܐ ܡܨܢ ܩܪܛܘܦܐ ܩܐܠܢ؟ ܩܪܛܘܦܐ؟ ܗܝ. ܠܐ، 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 ܠܐ. ܕܘܠܡܐ؟ ܗܝ. ܛܘܪܫܝܐ، ܐܢܐ ܡܘܕܝ ܐܟܠܝܬܐ ܝܠܗ؟ ܠܐ، ܓܢܓܙܢܐ. ܓܢܓܙܢܐ؟ ܩܡܘ ܓܢܓܙܢܐ ܝܢܐ؟ ܠܐ، ܐܚܢܢ ܝܘܚ ܠdiet، ܐܢܐ ܠܐ ܝܢܐ ܐܟܠܝܬܐ ܕܝܢ. ܐܝ. ܗܐ، ܠܐ ܒܥܝܚ ܐܬܒܚ ܠܐܟܐ ܐܟܠܚ. ܩܡܘ ܒܒܝ؟ ܠܐ. ܚܕ ܒܘܫ ܠܐ ܐܟܘܠܢ، ܩܐ diet ܨܦܝܝ ܝܠܗ. ܠܐ، ܠܐ ܝܠܗ ܨܦܝܝ ܩܐ ܟܝܣܝ، ܠܐ ܒܥܝܢ. ܟܡܐ ܦܠܚܐ ܠܗ ܟܝܣܐ؟ ܐܢ ܒܥܝܬ ܒܓܪܐ ܒܒܝ. ܚܕ ܬܚܡܢܘܢ، ܐܕܝ ܒܬ ܐܬܐ. ܡܨܝ ܚܕ music ܡܚܝ ܠܢ؟ Oh, yes. Okay. ܡܘ ܒܥܝܬ ܗܘܐ ܒܒܝ؟ Justin Bieber. ܡܘܕܝ Bieber؟ Yeah, Justin Bieber. Yeah. ܓܘܓܘ، Justin Bieber. Justin Bieber ܣܘܪܝܐ ܠܐ ܝܠܗ ܗܡܙܘܡܐ. ܡܘܕܝ، ܡܘܕܝ؟ ܠܫܢܐ ܣܘܪܝܐ ܠܐ ܝܠܗ ܗܡܙܘܡܐ. ܠܫܢܐ ܣܘܪܝܐ ܠܐ ܝܠܗ ܗܡܙܘܡܐ. ܠܐ ܝܠܗ ܒܝܕܥܝܐ. ܠܐ ܝܠܗ ܒܝܕܥܝܐ. ܠܐ. Justin Bieber، ܣܦܘܪܘܢ ܩܐ ܕܝܘܟܘܢ ܬܢܝ ܡܘ ܝܠܗ. ܐܢܐ ܐܬܘܪܝܐ ܝܢܐ. ܫܡܐ ܕܒܒܘ ܝܠܗ ܕܘܝܕ ܒܝܒܪ. ܚܙܝܡܘܢ؟ ܠܐ، ܠܐ، ܠܐ. ܚܘܪܝ ܝܠܗ، ܒܒܘ ܚܘܪܝ ܝܠܗ. ܠܐ، ܚܘܪܝ ܠܐ. ܡܘܕܝ ܝܠܗ؟ ܣܦܘܪ ܬܢܝ ܚܕ ܚܕ ܩܘܪܒܐ ܡܘܕܝ ܝܠܗ. ܕܚܘ. ܐܝܢܐ ܐܢܐ ܠܐ ܝܢܐ ܓܪܒܐ ܩܐ ܠܫܢܐ ܕܐܬܘܪܝܐ ܗܡܙܡܝ. ܚܘܒ؟ ܐܢܐ ܙܡܪܬܐ ܡܘܠܚܡܐ ܩܐ ܒܒܘ ܠܐ ܙܡܝܪܐ ܠܗ. ܐܕܝܐ ܒܪܘܢܐ ܙܐ ܙܡܪܬܐ ܠܐ ܝܠܗ ܒܙܡܪܐ. ܐܢܐ ܡܘܕܝ ܝܢܐ؟ ܒܥܝܬܘܢ ܚܕ ܙܡܪܬܐ ܡܚܝܢ ܩܐ Justin Bieber ܡܘܠܚܡܘܢ؟ Okay. ܫܦܝܪܬܐ ܙܡܪܬܐ. Okay. ܕܡܚܝ ܠܗ ܚܙܐ ܓܘܓܘ. Okay، ܪܒܐ ܨܦܝܝ. ܙܡܪܘܟ ܪܒܐ ܝܠܗ ܓܘܪܐ ܒܫܢ̈ܐ، ܐܘܐ ܠܐ ܝܠܗ ܙܡܪܐ Justin Bieber، ܝܠܗ night club، no. ܡܘ ܝܠܗ؟ ܠܐ ܣܒܐ ܓܘܡܐ ܕܠܐܟܐ. ܐܝܟܘ ܣܒܐ ܝܠܗ ܐܠܗ؟ ܟܠܗ. ܐܝܬܐ، ܐܡܪܢ ܒܬܘܬܐ ܕsenior citizen ܝܠܗ. ܡܘܕܝ، ܡܘܕܝ؟ ܒܬܘܬܐ ܕsenior citizen. ܥܙܝܙܬܝ، ܡܓܠܬ ܫܡܥܬ ܟܬܢܝ ܬܢܐ ܡܢ ܟܘܢܕܐ ܟܦܠܛ؟ ܠܐ، ܠܐ، ܐܚܢܢ ܐܬܝܚ ܩܕ ܚܡܠܚ ܘܪܩܕܚ ܘܐܙܠܚ night club. ܐܝܐ ܠܐ ܝܠܗ night club. No, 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 no. No, please, you're gonna break my heart. Thank you. No, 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 please. No, no. ܟܠܝܡܐ. No, please, please, ܠܐ ܚܘܫ. No, no, no. ܐܘ ܣܚܪܘ ܡܪܓܘܕܢ ܟܢܘܟ. ܓܘܓܘ، really ܚܠܦܘܟ ܡܘ Justin Bieber، Bieber. ܐܢܝ ܡܘܕܝ ܡܢ ܓܢܘܟ ܦܠܘܛܐ ܕܠܐ ܡܢ ܒܩܪܝܐ ܓܘ ܪܘܙܢܡܐ، newspaper. ܠܐ ܝܢܐ ܣܘܪܝܐ؟ ܗܝ، ܘܠܐ ܚܕܟܡܐ ܫܘܪ̈ܢܐ ܥܒܝܕܐ ܒܒܝܬܐ ܡܚܝ ܠܗ ܓܘ ܬܪܥܢܐ ܓܘ ܥܕܢܐ. ܐܝܢܐ ܐܝܟܐ ܕܐܦ ܣܘܪܝܐ ܝܠܗ، really ܚܠܦ ܕܝܘܟ ܓܘܓܘ. ܚܕ ܐܬ ܐܠܗܝ ܚܕ ܡܢܕܝ ܨܦܝܝ ܡܚܝܡܘܢ، ܘܝܬܘܢ ܡܪܘܩܐ ܡܘܫܬܪܝܐ. ܐܪܒܥܐ ܕܢ ܓܘܢܩܐ ܒܩܡ ܕܚܒܬ ܠܘܟܘܢ ܪܝܫܐ. ܕܚܕ ܡܢܕܝ ܣܘܕܢܐ ܡܚܝܡܘܢ ܚܣܐ. ܕܝܢ ܙܢܐ ܒܝܕܐ. ܗܝ، ܡܘܕܝ، ܡܘܕܝ؟ ܠܫܢܐ ܘܗܡܙܘܡܐ. ܕܘܢܝܐ ܛܠܡܢܬܐ، ܕܘܢܝܐ ܕܘܙܡܢܬܐ، ܕܘܢܝܐ ܡܘܫܬܝ ܠܗ ܩܬܝ، ܥܡܪܐ ܡܢ ܟܣܐ ܣܡܬܐ، ܕܘܢܝܐ ܟܪܕܐ ܒܘܛܝܠܐ، ܕܘܢܝܐ ܬܠܐ ܨܘܠܝܠܐ، ܫܡܥܬܝ ܠܘܬܝ، ܕܘܫܓܝ ܒܝܠܐ ܕܘܢܝܐ، ܐܠܬܝ ܠܘܬܝ ܒܝܠܐ، ܕܘܢܝܐ ܒܓܝܪܝ ܒܝܠܐ، ܩܠܐ ܕܪܝ ܠܝ ܠܐ ܫܡܥ ܠܗ، ܥܠ ܕܪܒܝ ܡܠܚܠܝܠܐ، ܗܠܝ ܡܢ ܒܝܬ ܓܪܒܣܝ، ܗܠܝ ܡܢ ܓܪܒܣܝ، ܗܠܝ ܡܢ ܒܝܬ ܓܪܒܣܝ، ܗܠܝ ܡܢ ܓܪܒܣܝ. ܐܡܘ music ܝܠܗ، ܪܒܐ ܒܫܝܢܐ ܐܬܐ ܠܘܟܘܢ. ܒܣܝܡܐ ܥܙܝܙܝ. ܕܡܓܕ. ܐܝܢܐ ܐܝܐ ܡܘ ܝܠܗ ܒܒܝ؟ ܐܝܐ ܩܘܨܪܬܐ ܡܘܝܘܢ ܩܐ to go. ܚܝܐ ܓܢܘܟ. ܝܥܢܝ ܚܕ ܡܢܕܝ ܬܢܘܟ ܥܙܝܙܝ. ܐܘܗܘ ܢܢܐ ܐܢܫܐ ܐܕܝܘܡ ܓܘ ܕܐܗܐ restaurant ܐܬܝ. ܒܣܝܡܐ ܪܒܐ. ܐܚܪܢܐ ܝܕܥܬ، ܡܝܘܩܪܐ ܫܡܘܟܘܢ ܒܫܝܢܐ؟ ܐܣܬܦܢܘܣ. ܗܝ ܐܢܐ ܚܠܦܐ ܕܐܣܬܦܢܘܣ. ܓܡܘܪܝ ܫܡܐ ܕܒܟܬܘܟ ܢܥܝܡܐ ܝܠܗ، ܠܐ ܓܘܪܬ ܢܥܝܡܐ؟ ܚܡܝܡܐ. ܚܡܝܡܐ، ܡܝܡܐ، ܡܝܡܐ، ܗܐ، ܗܐ. ܥܙܝܙܝ، ܚܙܝ ܐܗܐ ܝܠܗ menu ܕܝܢ. ܚܙܝ، ܐܢܝ ܫܟܠܐ ܒܚܙܝܐ ܒܒܝ؟ ܗܐ. ܠܐܟܐ ܒܓܫܩܝܬ، ܠܐܟܐ ܚܘܪܐ ܓܘܪܐ ܕܝܗ. ܡܫܡܘܥܐ ܝܘܬ؟ ܡܫܡܘܥܐ ܝܘܢ. ܩܡܘ ܡܛܪܐ ܒܪܝܐ ܝܠܗ؟ ܠܐ، ܠܐ. ܚܕ ܩܘܠܐ ܒܚܫܒܢ ܙܪܙܢܐ. ܚܙܝ ܡܘ ܡܪܢ ܥܙܝܙܝ. ܡܘܪ ܥܙܝܙܝ. ܩܐ ܛܘܦܣܐ ܒܥܝܢ ܬܢܢ ܩܐ ܕܝܘܟ ܠܐܟܐ ܒܚܙܝܐ ܝܘܬ ܪܟܘܠ ܘܝܠܫ. ܗܐ. ܒܪܫ ܠܗ ܒܕܘܠܡܐ ܕܟܠܡܐ. ܠܐܟܐ ܒܪܝܓܝܬ ܒܪܕܘ، ܒܪܫ ܠܗ ܒܒܘܪܫ. ܒܘܪܫ، ܗܝ ܒܒܝ ܙܐ ܚܠܨ. ܠܐܟܐ ܝܠܗ ܡܪܠܝܢ ܡܘܢܪܘ، ܒܪܫ ܠܗ ܒ ܡܪܠܝܢ ܡܘܢܪܘ ܐܕܡܘ، ܒܡܘܟܙܐ. ܡܪܟܢܘܣ. ܡܪܟܢܘܣ، ܚܝܐ ܓܢܘܟ ܒܒܝ. ܡܢ ܕܐܢܝ order ܗܠ ܓܫ ܠܗ. Music ܒܝܬ ܡܚܝ ܩܬܘܟ؟ ܚܕ music ܡܚܝ. ܚܕ music ܡܚܝ. ܐܝܢܐ ܗܘܝܐ ܡܚܡܠܢܬܐ ܒܥܪܒܢܐ ܕܓܢܝܬܘܟ ܐܣܛܦܢܘܣ. ܫܠܢ ܦܪܕܟܐ. ܐܣܛܦܢܘܣ. ܫܘܫܘ، ܫܘܫܘ. ܒܝܢܐ. ܐܢܐ، ܝܥܢܝ ܡܘ ܐܡܪܢܘܟ ܐܣܛܦܢܘܣ، ܢܚܠܝܬܘܟܘܢ، ما شاء الله ܕܘܢܐ، ܐܝ ܐܠܗܐ ܓܪܝ. ܗܪ ܠܐ ܐܬܘܐ ܡܘܝܐ ܒܒܪܩܐ ܩܐܠܝ. ܝܕܥܬ ܩܡܘ؟ ܣܒܒ ܐܢܝ ܚܙܚ ܠܗ ܒܐܘܐ ܦܪܘܓܪܡܘܟܘܢ ܠܕܐܝܐ MBSAT. ܐܝܓܗ ܝܕܥܬ ܕܪܢܬܝ ܒܟܬܐ ܣܘܬܐ. Assyrian National Broadcasting. ܘܓܒܩܐ ܓܢܒܪܐ ܡܘ ܝܠܗ؟ ܣܬܝܦ ܢܣܪܝ ܟܐ ܗܘܐ ܡܪܚܘܛܐ. ܐܘܢ ܘܐܝܬ ܚܕ ܐܚܪܢܐ. ܝܥܢܝ ܠܝܬ ܡܚܕܒ. ܐܘ ܐܚܪܢܐ. ܟܠ ܝܘܩܪܐ ܒܚܕܐ ܕܘܠܐ، ܐܢ ܐܚܪܢܐ ܦܘܠܚܢܐ ܡܪܐ ܐܚܪܢܐ ܦܠܝܚܚ. ܐܝܢܐ AMB ܪܒܐ ܨܦܝܝ ܝܠܗ ܩܐ ܐܬܘܪ̈ܝܐ. AMB ܪܒܐ ܨܦܝܝ ܝܠܗ ܩܐ ܐܬܘܪ̈ܝܐ. ܨܦܝܝ ܝܠܗ ܩܐ ܐܬܘܪ̈ܝܐ. ܒܣܝܡܐ ܪܒܐ ܐܣܛܦܢܘܣ ܥܙܝܙܝ. ܗܐ، ܩܕ ܒܠܒܝܢ ܘܟܝܟܝ ܐܟܠܝ. ܒܕܐ ܒܠܒܝ ܠܗ ܒܒܝ. ܐܚܪܢܐ ܐܢܐ ܡܘܚܠܝܬܘܟܘܢ ما شاء الله. ܐܝܓܗ ܕܘܢܬܝ ܡܘ ܐܡܪܗ، ܝܕܥܬ ܒܟܬܐ ܣܘܬܐ ܝܠܗ، ܐܡܪܗ ܩܐܠܝ ܒܪܘܢܝ ܐܚܪܢܐ ܐܢܐ ܗܝܟ ܡܢܕܝ ܠܐ ܒܫܠܢ. ܐܙܠܚ ܗܘܐ ܠܗ ܝܐ restaurant ܕܐܪܒܠܐ restaurant، ܐܬ ܕܥܒܕܚ order ܡܢ ܬܡܐ ܟܠ ܝܘܡ ܚܕ ܡܢܕܝ، ܘܝܢܐ ما شاء الله. ܫܪܘܬ ܡܫܐ، ܗܝ ܒܒܣܪܐ، ܐܝܐ، ܝܥܢܝ ܝܘܡܐ ܕܥܪܘܒܬܐ ܠܐ ܒܫܠܝܬܘܢ ܠܗ، ܐܝܢܐ ܗܐ، okay، ܠܐ ما يخالف، ܟܒܒܐ، ܒܘܫܠܐ ܕܓܘܠܝܙܪ، ܐܘܝ ܐܠܗܐ. ܗܐ. ܐܝܢܐ ܡܓܕ ܚܠܝܬܘܟܘܢ ܕܘܢܐ ܒܣܝܡܐ. ܚܕ ܙܡܪܬܐ ܡܚܐ ܠܢ ܐܝܢܐ ܗܘܝܐ ܡܚܕܝܢܬܐ ܒܥܪܒܢܐ ܕܕܢܡܝܬܘܟ، ܝܕܥܬ ܐܢܐ ܠܒܝ ܚܠܝܨܐ ܝܠܗ. ܚܕ ܡܚܕܝܢܬܐ. ܐܡܪܝ ܐܙܠܢ ܠܝܐ restaurant. ܪܒܐ ܨܦܝܝ ܝܠܗ، ܨܦܝܝ ܝܠܗ. ܡܫܟܚܝ ܠܘܟ ܚܕ ܕܩܝܩܐ. ܫܘܫܘ، ܫܘܫܘ، ܠܐ. ܚܠܝ ܠܟ ܫܡ ܠܐ. ܡܪܐ ܠܐ ܝܠܗ، ܡܟܠܝ ܠܗ. ܒܥܝ ܕܘܙ ܡܝܘܩܪܐ ܐܣܛܦܢܘܣ، ܝܒܢ ܕܝܬ ܡܘܝܘ ܐܬܢ، ܢܗܐ، ܝܥܢܝ ܡܘ ܐܡܪܢܘܟ، ܐܘܦ ܐܢܫܐ ܐܢ ܐܬܐ ܒܣܪܚܐ ܡܢ ܟܦܢܗ، ܫܡܥ ܠܗ ܝܐ music ܕܝܬ ܡܘܝܘ، ܗܝܟ ܡܢܕܝ ܠܐ ܡܨܐ ܐܟܠ. ܐܝܢܐ ܟܛܝ ܡܢܕܝܢ̈ܐ ܣܘܕܢ̈ܐ. ܗܐ، ܥܙܝܙܝ، ܝܕܥܬ ܐܢܐ ܢܬܪܝ ܝܘܡܐ ܠܐ ܝܘܢ ܐܟܝܠܐ. ܘܡܢ ܬܡܠ ܒܠܝܠܐ ܫܬܝܢ ܡܢ ܕܐܝܐ ܗܒܬ، ܡܘܕܝ ܐܡܪܝ ܠܗ، ܡܦܠܚܬܐ ܕܐܩܠܐ. To go? ܐܝܐ ܩܐ to go ܝܠܗ ܥܙܝܙܝ. ܡܬܒ ܠܗ ܠܐܟܐ، ܥܪܒܢܐ ܕܕܢܡܝܬܘܟ. ܐܝܓܗ ܐܡܝܪܝ ܘܦܩܠܢ ܐܬܝܐ. ܡܐܝܟܐ؟ ܡܢ ܒܝܬܐ ܗܠ ܠܐܟܐ ܐܡܪܝ ܩܕ ܟܦܢܢ ܐܟܠܢ. ܨܦܝܝ ܫܘܠܐ. ܗܘܢ ܐܢܐ ܐܫܬ ܥܙܝܙܝ. ܥܙܝܙܝ. ܐܝܓܗ ܒܥܝܢ ܚܕܐ ܙܡܪܬܐ ܣܘܕܢܬܐ ܒܥܪܒܢܐ ܕܢܝܬܘܢ. ܚܝܠܘܢ ܐܢ ܡܪܬ ܠܐ ܝܠܗ ܨܦܝܝ ܒܒܝ. ܠܐ ܝܢܐ ܣܘܕܢ̈ܐ. ܟܠ ܝܢܐ ܡܣܚܪܐ ܕܝܘܟ ܒܒܝ. ܦܗܡܘ ܝܠܗ ܐܘܣܛܦܢ. ܚܕ ܡܢܕܝ ܓܪܓ ܐܬܢ. ܬܘܝ، ܬܘܝ ܥܙܝܙܝ، ܬܘܝ. ܐܘܐ ܩܠܐ ܕܡܢܝ ܝܠܗ؟ ܕܘܠܗ ܩܠܐ ܪܒܐ ܒܣܝܡܐ. ܗܕܟܐ ܕܘܠܗ ܠܐ، ܕܒܠ ܐܣܠܐ ܡܫܡܥ ܕܘܢܐ ܠܐܟܐ. ܥܙܝܙܝ ܕܘܠܗ musician، ܙܡܪܐ، دراما، ܐܘܐ ܠܘܝ ܠܗ ܦܬܚ ܠܗ ܥܙܝܙܝ. ܥܙܝܙܝ، ܐܘܐ ܕܘܠܗ ܩܠܐ ܒܣܝܡܐ. No, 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 no، ܡܘ ܕܩܠܗ ܒܣܝܡܐ؟ ܡܚܝܢܐ ܪܫܝ ܕܘܢܐ ܠܐܟܐ ܒܒܝ. ܥܙܝܙܝ، ܕܘܠܗ ܩܠܐ ܕܐܘܐ ܗܪ ܩܠܐ ܕܒܘܠܒܘܠ. ܘܝܠܝ ܚܠܦܘܟ ܡܙܕܝܢܐ. ܡܙܕܝܢܐ؟ ܥܠ ܦܨܠܘ ܚܙܬ ܠܒܘܟ ܦܩܥ. ܐܢܐ ܡܛܠܝ ܫܘܠܐ ܡܢ ܦܨܠܘ، ܐܢܐ ܗܘܐ ܠܗ ܩܠܗ ܒܣܝܡܐ، ܫܒܘܩ ܐܬܐ ܙܡܪ، ܗܘ ܡܢܕܝ ܕܛܠܒ ܠܗ ܡܢܝ ܐܢܐ ܦܪܥܢ ܠܗ. ܗܘ ܡܢܕܝ ܕܛܠܒ ܠܗ ܒܝܗܒܬ؟ ܕܐܟܝ ܠܝܬ ܠܘܟ ܚܛܪ ܒܝܗܒܢ ܠܗ. ܡܝܠܗ ܚܙܚ ܠܗ. ܦܫܘ. ܒܝܢܐ. ܬܚܐ ܕܝܠܗ. ܐܢܝ ܠܐ ܫܪܚ ܡܐ ܫܪܚ ܡܐ ܟܠܗ. ܚܙܢ. ܐܢܝ ܢܓܝ ܡܬܢ ܚܙܢ ܡܒܪܟ. ܗܠ. ܥܙܝܙܝ. ܚܙܝ، ܩܕ ܐܡܪܬ؟ ܟܐ ܠܐ ܡܪܘܟ ܡܝܩܪܐ. ܗܝ ܟܐ ܝܢܐ؟ ܩܘܪܒܢܘܟ ܕܐܟܝ؟ ܒܣܝܡܐ ܡܪܣܝ. ܠܒܘܟ ܠܐ ܦܩܥ ܠܗ ܥܙܝܙܝ ܡܢܗ. ܩܡܘ ܦܩܥ ܥܙܝܙܝ؟ ܐܢܬ ܡܪܐ ܕܡܙܕܝܢܐ ܝܠܗ، ܫܘܦܪܗ ܠܐ ܝܠܗ ܣܘܕܢܐ. ܐܢܐ ܡܠܝ، ܡܐ ܠܝܬ ܠܝ ܫܘܠܐ ܡܢ ܫܘܦܪܗ. ܩܐ ܛܘܦܣܐ ܗܘܐ ܠܗ ܡܝܡܘܢ. ܩܡܘ ܐܢܫ̈ܐ ܚܡܠܝ ܒܝܗ؟ ܡܢ ܐܘܝܢ ܕܥܒܕܐ ܠܗ ܐܢܫ̈ܐ ܚܡܠܝ ܒܝܗ. ܐܘܐ ܕܠܐ ܝܠܗ ܫܦܝܪܐ ܐܝܢܐ ܗܘܐ ܠܗ ܩܠܗ ܒܣܝܡܐ. ܫܡܘܟ ܒܫܝܢܐ ܚܠܝ ܠܒܘܟ. ܦܫܘ ܓܕܒܘܠܐ. ܦܫܘ ܙܐ ܓܕܒܘܠܐ. ܣܘܕܢܐ. ܥܙܝܙܝ ܦܫܘ. ܒܝܢܐ. ܒܥܝܢ ܚܕܐ ܙܡܪܬܐ ܙܡܪܬ ܠܝ ܐܝܢܐ ܒܥܪܒܢܐ ܕܢܝܬܘܟ ܠܐ ܗܘܝܐ ܚܫܢܬܐ. ܐܝܢܝ. ܣܒܒ ܐܢܐ ܠܒܝ ܕܘܠܗ ܡܠܝܐ ܕܪܕܐ. ܦܫܘ ܚܕ ܠܒܐ. ܠܒܝ ܕܘܠܗ ܡܠܝܐ ܡܢ ܕܪܕܐ، ܒܥܝܢ ܚܕܐ ܙܡܪܬܐ ܗܘܝܐ ܣܘܕܢܬܐ ܡܚܕܝܢܬܐ. ܕܪܘ ܒܣ ܒܥܝ. ܩܕ ܫܛܒܬ ܐܢܫܐ ܕܦܬܚܐ. ܐܝ، ܒܐܡܪ ܚܡ ܓܘ order ܗܠ ܒܒܝ. ܐܝܢܐ ܩܡ ܙܡܪ ܠܐܟܐ ܕܘܬ ܡܕܟܘܪܐ ܬܪܝ ܦܨܠܐ ܕܟܦܬܐ. ܬܪܝ ܦܨܠܐ ܕܟܦܬܐ. ܝܥܢܝ ܡܘ ܬܪܝ ܦܨܠܐ ܕܟܦܬܐ ܒܥܪܒܢܘܟ؟ ܦܨܠܐ ܐܝܬܠܢ ܟܦܬܐ. ܗܐ. ܝܠܗ ܟܦܬܐ ܕܐܘܪܡܙܢܝܐ ܓܘ ܒܝܬܐ ܡܬܒܝܚ. ܐܗܐ، ܗܐ، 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 ܗܐ. ܚܕ ܦܨܠܐ ܐܚܪܬܐ ܟܦܬܐ ܐܝܬܠܢ. ܗܐ. ܦܝܦܐ ܓܘ ܟܬܝܒܚ ܓܘ ܠܝܙܪ. ܐܗܐ. Okay، ܐܢܐ ܒܥܝܢ ܬܪܝ ܟܦܝܬ̈ܐ. ܒܣܡܐ ܓܢܘܟ ܐܚܘܢܐ. ܚܕ ܐܢܐ ܗܘܝܐ ܓܘ ܒܝܬܐ ܣܒܒ ܗܝ ܫܒܘܬܢ ܗܘܐ ܠܗ. ܗܝ. ܐܘܪܡܙܢܝܬܐ ܝܠܗ، ܐܝܢܝ ܐܟܠܐ ܕܒܝܬܐ. Good choice, good choice. ܘܕܐܘܝܕ ܙܦܘܢܝܬܐ ܝܠܗ ܐܝ ܕܝܬ ܡܪܐ ܡܘܠܐ ܓܘ؟ ܓܘ ܠܝܙܪ. ܓܘ ܠܝܙܪ. ܐܝܓܗ ܥܒܕ ܠܝ ܬܪܝ ܓܘ ܡܢ ܕܐܢܝ. Good choice. Good choice. ܘܐܠܗܐ ܝܗܒܠ ܠܘܟ ܚܕܟܡܐ ܨܡܘܢܐ ܙܘܕܐ ܡܬܬ ܠܢ. ܒܣܝܡܐ ܪܒܐ. ܙܡܘܪ ܒܒܝ. ܐܝܢܐ ܙܡܪܬܐ ܗܘܝܐ ܡܚܕܝܢܬܐ. ܦܫܘ. ܓܝܠܢܝܐ، ܓܝܠܢܝܐ، ܓܕ ܐܚܪܬ. ܗܐ، ܗܐ. ܙܡܘܪ ܦܫܘ. ܬܠܚܘܒܝ ܬܢܢܚ، ܐܟܝܕ ܠܒܝ ܐܟܢܚ، ܩܕ ܠܐ ܡܫܝܬ ܩܬܝ، ܐܢ ܢܣܕܘܬܝ، ܐܢ ܢܣܕܘܬܝ. ܐܢ ܨܝܕܐ ܨܝܕܝܠܟ، ܝܐ ܙܘܕܝܠܟ، ܙܘܕܝ ܒܢܝ ܦܫܝܠܟ، ܐܚܪܢܐ ܒܬ ܡܚܒܢܟ، ܐܚܪܢܐ ܒܬ ܡܚܒܢܟ. ܒܣ، ܒܣ، ܦܫܘ. ܒܣ، ܚܘܫ، ܒܣ، ܚܘܫ. ܗܠܐ ܚܘܫ، ܚܘܫ. ܥܙܝܙܝ، ܠܐ ܐܡܪܝ ܣܒܢܐ، ܠܐ ܐܡܪܝ ܚܘܠ. ܠܐ ܐܡܪܝ ܣܒܢܐ ܠܦܨܠܘ. ܠܐ ܐܡܪܝ ܦܬܚܢܝ ܐܝ ܙܦܪܘܡܐ. ܒܒܐ، ܠܐ ܒܟܝ، ܒܝܕܝ ܚܠܦܘܟ ܡܘܕܝ ܝܘܚ. ܐܘܐ ܕܪܕܝ ܒܘܫ ܡܙܝܕܐ ܝܠܗ، ܐܣܛܦܢ، ܕܡܐ ܕܡܫܝܚܐ ܒܘܫ ܡܙܝܕܐ ܝܠܗ ܕܪܕܝ. ܬܫܠܬ ܠܢ ܡܫܡܝܐ ܩܠܐ. ܠܐ ܒܟܝ، ܒܝܕܝ ܚܠܦܘܟ، ܚܙܝ ܡܘ ܐܡܪܢ. ܐܝܕܢ ܐܢܫܐ ܟܪܝܒܐ ܝܠܗ، ܒܟܝܐ ܝܠܗ، ܗܕܟܐ ܟܦ. ܗܕܟܐ ܟܦ، ܗܕܟܐ، ܗܕܟܐ، ܒܟܝܘܟ ܟܠܐ، ܗܕܟܐ ܥܒܘܕ. ܗܘ، ܗܘ، ܗܐ. ܗܘ، ܗܘ، ܗܐ. ܩܡܘ ܠܢ ܒܟܬܐ ܝܐ ܩܘܪܛܐ ܥܒܕ ܗܘ، ܗܘ، ܗܐ. ܗܘ، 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 ܐܣܛܦܢ ܙܠܐ. ܐܢܬ ܒܚܫܒܬ ܩܡܘ ܐܢܝ ܥܒܕܢܐ ܗܘ، ܗܘ، ܗܐ؟ ܩܕ ܡܪܐ ܚܕܟܡܐ. ܐܝ، ܐܝ، ܩܘܪܛܐ ܕܚܝܘܬܐ ܐܣܛܦܢ ܙܠܐ ܝܗܒܠ ܠܘܟ ܓܘ ܫܘܩܠܝ ܒܕܪܕܝ ܐܢܐ ܩܘܪܒܢܘܟ. ܐܢܐ ܢܝܛܢ ܗܘܐ ܐܘܐ ܙܡܪܐ ܩܕ ܚܝܠܐ ܗܠ ܡܫܡܢ ܗܘܐ ܠܗ ܒܕܡܐ ܕܡܫܝܚܐ. ܣܒܢܐ ܝܠܗ، ܡܙܕܝܢܐ ܝܠܗ، ܚܘܠܐ ܡܘܫܡܝ ܠܘܟ ܒܝ. ܐܝܬ ܩܡ ܒܟܝ ܐܕܝ. ܩܡ ܐܕ ܠܐ ܝܠܗ ܓܪܓ ܐܬܬ ܓܘ ܕܐܗܐ restaurant ܒܟܬ؟ ܡܘܢܙܝܕܐ ܝܠܗ ܕܪܕܝ، ܒܘܫ ܡܘܢܙܝܕܐ ܝܠܗ، ܩܡ ܡܕܟܪܝ ܒܚܕ ܩܨܬ ܡܘܢܫܝܘܢ ܘܡܘܕܟܪܐ ܠܗ ܩܐܠܝ. ܠܐ ܬܢܝܬ ܡܘܕܝ ܝܠܗ؟ ܩܡ 10 ܫܢ̈ܐ ܚܝܫܢ ܗܘܐ ܠܚܕ ܐܬܪܐ ܐܚܪܢܐ ܦܠܚܐ. ܩܡ 10 ܫܢ̈ܐ ܚܝܫ ܚܕ ܐܬܪܐ ܐܚܪܢܐ ܗܕܝܐ ܒܟܝܬ؟ ܐܝ ܒܪܝܫܐ ܒܘܣܛܦܢܘܣ. ܐܝܬ ܗܘܐ ܠܝ ܚܕܐ ܛܠܒܬܐ ܪܒܐ ܝܒܥܝܢ ܗܘܐ ܠܗ ܘܝܒܥܝܐ ܗܘܐ ܠܝ. ܐܝܬܐ؟ ܟܐ ܡܚܒܪܢ ܗܘܐ ܩܐ ܝܡܝ، ܐܡܪܢ ܗܘܐ ܕܐܘܢܬܝ ܒܘܬ ܚܒܪܐ ܡܢ ܕܗܝ ܛܠܒܬܝ ܣܘܓܠ، ܝܐ ܐܡܪܐ ܗܘܐ ܟܝܦܐ ܟܝܦܘ ܝܠܗ. ܓܒܪܬܝ ܠܝ ܡܢ ܣܦܪ ܐܡܪܝ ܐܙܠܢ ܬܦܩܢ ܒܝܗ، ܐܝܢܐ ܝܡܝ ܠܐ ܩܒܠܐ ܗܘܐ، ܝܐ ܐܡܪܐ ܗܘܐ ܠܐ. ܐܝ ܗܘܐ، ܠܐ ܒܟܝ ܐܬܐ ܐܠܗܝܘܟ، ܠܐ ܒܟܝ ܒܒܐ، ܒܝܠܝ ܚܠܦܘܟ، ܠܐ ܒܟܝ. ܩܛܠܘܟ ܩܬܢ. ܐܩܝܣܐ ܐܢܐ ܗܡܕܐ ܡܓܒܘܪ. ܐܝܬܐ ܝܡܘܟ ܒܥܝܘܟ ܗܘܐ ܩܕ ܩܬܘܟ ܐܡܪܐ ܗܘܐ؟ ܠܐ ܫܡܥ ܠܝ ܚܒܪܐ، ܐܡܪܐ ܠܐ ܙܕ ܬܡܐ، ܐܝܢܐ ܐܢܐ ܠܐ ܡܘܫܡܥ ܠܝ، ܐܡܪܝ ܩܝܡܢ ܡܚܢ ܚܪܝܫܐ ܐܙܠܢ ܚܙܢܗ. ܐܕܝܐ ܠܐ ܬܢܬ ܐܬܢ ܐܩܝܣܐ ܩܡ ܟܘܢ ܒܠܘܬ ܠܐܟܐ؟ ܐܝ ܕܡܬܪܬ ܐܕܝܐ ܝܠܗ ܝܐ ܒܠܘ ܩܐ ܐܡܪܝ ܩܕ ܒܠܒܢ ܘܟܟܝ ܒܝܗ ܐܪܚܠ ܠܝ ܚܕ ܡܢܕܝ. ܐܝܢܐ ܠܒܝ ܕܒܩ ܠܗ ܗܘ ܙܡܢ. ܐܝܬܐ ܡܘܕܝ ܝܠܗ؟ ܚܕ ܕܣܬܐ ܕܘܪܕܐ ܫܩܠ ܠܝ ܒܐܝܕܝ ܘܚܫ ܠܝ ܐܡܪܝ ܐܙܠܢ ܬܦܩܢ ܒܝܗ. ܪܒܐ ܨܦܝܝ ܫܘܠܐ ܥܒܝܕܬ. ܚܫ ܠܝ ܬܘܩܬܩ ܠܝ ܠܬܪܥܐ، ܦܠܛ ܠܗ ܗܝ ܥܕܢܐ ܕܚܙܝܐ. ܕܠܐ ܒܟܝ، ܚܙܝܐ ܠܘܟ ܡܘܕܝ ܝܠܗ، ܕܠܐ ܒܟܝ ܥܙܝܙܝ. ܡܢܐ ܟܠ ܒܟܝܐ ܝܠܗ، ܠܐ ܒܟܝ، ܒܝܠܝ ܚܠܦܘܟ ܓܝܡܝ. ܙܐ ܡܘ ܥܒܕ ܠܘܟ ܒܪܝ ܓܝܡܝ؟ ܒܒܐ ܕܠܐ ܒܟܝ. ܚܙܝ، ܐܢܬܝ، ܐܝܬܐ ܚܪܬܐ ܚܙܝܐ ܠܘܟ ܓܪܓ ܚܕܬ، ܩܡܘ ܒܟܝܬ؟ ܡܘ ܚܕܢ، ܐܬܐ ܠܝ ܩܕ ܢܫܩܢܗ ܡܘܪܚܩܐ ܠܗ ܓܢܗ، ܐܝܢܐ ܚܙܢ ܬܪܝ ܝܠ̈ܐ ܙܥܘܪ̈ܐ. ܗܐ ܩܬ ܠܘܟ ܒܟܝܬ، ܒܟܝ. ܒܟܝ ܗܠ ܦܩܬ. ܘܟܝܣܐ ܕܚܠܩ. ܐܝ ܠܒܝ ܕܒܩ ܠܗ ܐܣܛܦܢܘܣ. ܠܐ ܥܙܝܙܝ، ܬܘ، ܬܘ، ܬܘ. ܒܘܫ ܠܐ ܚܘܠ، ܬܚܡܢܝܬܘܟ ܦܠܦܣܝ. ܥܙܝܙܝ ܠܒܝ ܕܒܩ ܠܗ، ܟܐ ܝܠܗ ܐܝ ܩܘܨܪܬܐ ܕܓܘܓܐ ܗܠܐ. ܒܒܐ، ܟܦܬܐ، ܟܦܬܐ. ܠܐ ܒܥܝܢ، ܠܐ ܒܥܝܢ. ܐܢܐ ܚܠܦܘܟ ܐܣܛܦܢܘܣ ܗܠܐ ܐܝ ܩܘܨܪܬܐ. ܥܙܝܙܝ، ܕܦܩܬ. ܐܝܢܐ ܠܐ ܚܘܫ ܦܫܡܢ، ܕܘܠܡܐ ܚܘܠ، ܕܘܠܡܐ. ܟܦܬܐ، ܕܘܠܡܐ، ܒܘܫ ܠܐ، ܙܗܪܘܡܐ. ܥܙܝܙܝ، ܐܢܝ ܙܘܙ̈ܐ ܐܢܝ ܙܡܪ̈ܘܟ ܩܐ ܬܥܙܝܐ ܢܒܠܬ ܠܗܘܢ، ܠܐ ܩܐ ܪܣܬܘܪܢܐ. ܝܐ ܐܝܓܗ. ܐܚܝ. ܠܐ ܒܢܫܝ. ܕܚܘܫ ܐܠܗܐ ܠܐ ܒܡܢܕܘ. ܫܛܪܬ. ܙܘܙ̈ܝ ܫܛܪܬܘܢ. ܒܒܐ، ܚܒܝ ܠܝ ܚܠܦܘܟ، ܚܙܝ ܡܘ ܡܢ ܦܫܐ. ܦܩܕܘܢ. ܩܡ ܦܠܛܬ ܒܪܩܕܬ. ܐܬܘܪ̈ܝܐ ܡܢ. ܚܙܐ ܠܘܟ ܡܘ ܥܒܕ ܠܘܟ ܒܪܝܫܘ؟ ܡܘ ܥܒܕ ܠܝ؟ ܓܢ ܙܡܪ ܡܚܙܐ ܠܘܟ ܩܠܝ ܡܘܕܝ ܩܬܘ ܡܒܟܝ ܠܗ. ܝܡܘ ܡܘܒܟܝܐ ܠܘܟ. ܟܠ ܕܐܢܘ ܡܘܕܟܪܐ ܠܘܟ ܒܝܗ. ܚܘܫ. ܒܝܠܘܟ ܫܕܪܢ ܩܬܘܟ، ܚܘܫ. ܚܘܫ ܡܫܝܢܐ. ܚܘܫ ܐܝܢܐ. ܚܘܫ ܡܫܝܢܐ. ܠܐ ܥܒܕ ܒܣܝܡܐ. ܚܘܫ. ܚܘܫ ܡܫܝܢܐ. ܠܐ ܥܒܕ ܒܣܝܡܐ. ܚܘܫ ܡܫܝܢܐ. ܚܘܫ. ܐܢܝ ܝܢܐ ܐܬܘܪ̈ܝܐ ܩܕ ܐܢܐ ܡܦܠܘܚܢ. ܚܙܝܬܘܢ ܡܘ ܝܢܐ ܥܒܕܐ ܒܪܝܫܝ. ܫܘܫܘ، ܐܢܝ ܟܡܐ ܐܪ̈ܚܐ ܐܬܐ ܠܗܘܢ ܠܐܟܐ، ܠܐ ܝܢܐ ܒܪܕܝܐ ܫܘܠܘܟܘܢ. ܩܡ ܡܬܚܬܘܢ. ܫܘܫܘ، ܡܘܕܝ ܝܘܚ ܐܬܢ ܓܝܡܝ، ܓܝܡܝ ܐܢܬ ܩܡ ܒܟܝܬ؟ ܡܢ ܚܘܪܓ ܚܘܫܐ ܠܐ ܝܠܗ ܒܬ ܐܬܝܐ ܡܢ ܩܠܐ ܕܝܗ. ܥܙܝܙܝ، ܩܡ ܒܟܝܬ ܗܘܐ؟ ܐܕܐ ܒܟܬܘܟ ܪܘܦܝܬܘܟ ܠܐ؟ ܠܐ، ܐܢܐ ܕܒܟܝ ܠܝ ܡܘܕܝ؟ ܡܪܢ ܒܟܬܘܟ ܐܕܐ ܪܘܦܝܬܘܟ ܠܐ؟ ܒܒܐ، ܒܟܬܝ ܚܕܐ ܚܪܬܐ ܕܡܝܬܝ ܝܠܗ. ܓܪܓ ܡܚܝܐ ܗܘܐ ܢܝ ܥܩܠܘܟ ܫܡܛܐ ܗܘܐ ܠܗ، ܚܕܐ ܚܪܬܐ ܠܐ ܡܝܐ ܗܘܐ ܩܬܘܟ. ܐܢܬ ܩܡ ܒܟܝܬ؟ ܬܠܬܐ ܪܘܦܐ ܕܐܪܒܥܐ ܓܒܝܪܘܬ. ܐܢܬ ܡܓܕ ܡܒܟܝܢ ܠܗ ܒܙܝܬܘ. ܓܘܓܘ، ܐܢܬ ܐܠܗܐ ܝܘܚ ܓܘܓܘ ܥܙܝܙܝ. ܐܢܐ ܠܐ ܪܘܦܝܐ. ܡܘܕܝ؟ ܐܢܐ ܠܐ ܪܘܦܝܐ. ܐܝܬ ܩܡ ܗܕܟܐ ܐܢ ܓܘ ܚܪܝܙܬ، ܠܐ ܬܘܦܐ، ܠܐ ܬܘܦܐ. ܟܡܐ ܚܕܝ ܠܗ ܩܕ ܠܐ ܪܘܦܐ. ܒܣ ܡܓܢܘܟ ܟܠܝܐ ܠܗ. ܚܙܝ ܡܘ ܐܡܪܐ. ܚܕ ܡܢܕܝ ܡܚܝܢܝ ܚܘܫܬܝ. ܓܘܓܘ، ܐܢܬ ܚܕ ܡܢܕܝ ܣܘܕܢܐ ܡܚܝܡܘܢ. ܐܢܐ ܣܘܕܢܐ ܬܒܚܝܠܐ ܕܚܙܐ. ܪܘܚܝ ܫܡܪ. ܩܡ ܫܒܩ ܠܝ ܡܘܚܒ̈ܝ، ܡܘܕܝ ܒܥܒܕܢܐ ܡܢ ܡܢܝ ܒܗܡܙܡܢܐ، ܡܢ ܡܢܝ ܒܗܡܙܡܢܐ، ܡܢ ܡܢܝ ܒܗܡܙܡܢܐ، ܡܢ ܡܢܝ ܐܙܢܐ ܕܝܢ، ܡܢ ܡܢܝ ܒܗܡܙܡܢܐ، ܡܢ ܡܢܝ ܒܗܡܙܡܢܐ، ܡܢ ܡܢܝ ܒܗܡܙܡܢܐ. ܓܘܓܘ ܚܡܢܝܣܘܢ، ܐܢܐ ܡܚܝܡܢ ܠܗ ܬܪܝܨ ܠܐ ܛܦܘ. ܚܕ ܪܓܐ ܓܘܓܘ ܒܣܡܐ ܠܘܟ. ܪܒܐ ܒܫܝܢܐ ܐܬܝܬܘܢ ܥܙܝܙܝ. ܝܥܢܝ ܒܫܝܢܐ، ܒܫܝܢܐ ܥܙܝܙܝ. ܝܥܢܝ ܟܡܐ ܠܐ ܚܘܝ ܡܩܪܬܐ ܒܬ ܐܬܐ ܠܘܟ ܐܬܢ. ܥܙܝܙܝ. ܟܘܣܘܟ ܕܪܘܒܐ ܣܘܕܢܐ ܓܪܝܘܬ. ܐܝ، thank you، ܒܣܝܡܐ. ܝܥܢܝ ܦܓܪܘܟ ܟܠ ܡܢܕܝ ܣܘܕܢܐ. ܥܙܝܙܝ. ܒܣܡܐ ܓܢܘܟ. ܝܥܢܝ ܡܚܕܝܘܟ ܠܐ ܚܘܝ ܡܓܒܢ ܩܢܐ ܠܐ ܝܘܢ ܚܙܝܐ. ܚܫܒܢ، ܚܫܒܢ. ܚܙܝ ܥܙܝܙܝ. ܐܝܬܠܢ ܒܘܫܠܐ، ܕܘܠܡܐ، ܟܦܬܐ. ܟܠ ܡܢܕܝ ܝܠܗ ܚܬܠܢ. ܝܥܢܝ ܒܘܫܠܐ ܚܪܬܐ ܒܥܝܢ. ܒܘܫܠܐ ܚܪܬܐ ܒܥܝܬ. ܐܕܝܐ ܡܘ ܡܝܢܘܟ ܥܙܝܙܝ؟ ܡܘܕܝ؟ ܡܘ؟ ܩܕ ܚܬܐ ܐܬܐ ܠܝ ܒܣ ܕܐܢ ܡܢܕܝܢ̈ܐ. ܠܐ ܡܢ ܐܚܢܢ ܐܝܬܠܢ، ܗܘܐ ܠܗ ܒܚܙܝܐ ܕܘܠܡܐ، ܒܘܫܠܐ، ܪܙܐ، ܟܦܬܐ، ܙܗܪܘܡܐ order ܠܐ ܝܗܒܬ. ܐܝܐ ܠܐ. Okay. ܐܝܐ ܓܘ menu ܓܪܫܐ ܦܢܐ ܠܐ ܝܢܐ ܫܝܦܘ. ܐܚܢܢ ܐܢܝ ܡܢܕܝܢ̈ܐ ܣܘܕܢ̈ܐ order ܝܢܐ. ܥܡܘ ܝܠܗ ܟܬܒܬ ܠܗ beef. Beef، ܗܝ ܥܙܝܙܝ، beef ܐܚܢܢ. Beef ܡܘ ܝܠܗ؟ ܝܥܢܝ ܡܘ beef ܡܘ ܝܠܗ؟ ܬܘܪܐ، ܟܠܐ. ܩܢܝܢܐ؟ ܚܙܝ ܐܕܝܐ ܫܪܐ ܠܐ ܒܘܬ ܩܢܝܢܐ ܥܙܝܙܝ، ܐܝܕܘܟ ܓܪܫ ܠܗ ܠܘܝܒܐ ܒܒܝ. ܡܘ؟ ܩܢܝܢܐ ܐܚܢܢ ܐܡܪܢ ܬܘܪܐ ܩܢܝܢܐ ܝܠܗ. ܓܢܘܟ ܐܡܪܬ؟ ܥܙܝܙܝ ܝܘܢ ܚܘܦܢ ܗܘܝ ܠܝ ܚܠܦ ܕܝܘܟ ܡܘܕܝ ܩܐ ܓܢܘܟ ܐܡܪܬ؟ Beef ܡܓܠܬ ܒܩܘܪܐ، ܐܢܐ ܐܡܪܝ ܩܐ ܕܝܘܟ beef ܡܘܚܙܝ ܠܝ ܕܡܘ ܝܠܗ. ܐܕܝܐ ܚܙܝ order ܐܚܢܢ. ܩܠܘ ܕܦܠܛ ܒܬ ܒܩܘܪܐ. Order ܗܠ ܥܙܝܙܝ ܟܢ ܠܐ ܡܚܝ ܗܘܝ ܠܝ ܚܠܦ ܡܘ ܒܝܕ ܡܢܘܟ. ܟܠ ܡܢܕܝ ܡܠܝ. ܟܠ ܡܢܕܝ ܡܝܢܘܟ؟ ܗܝ، ܟܠ ܡܢܕܝ. Music ܒܝܕ ܡܚܝ ܠܘܟ؟ ܡܘ ܒܥܝܬ ܠܒܘܟ؟ ܟܠ ܡܢܕܝ ܒܝܕ music ܡܚܝܡܘܢ. Music ܡܚܝܡܘܢ. ܬܢܓܠ، ܬܢܓܠ. ܕܪܕ ܡܝܪܝ ܟܬܝܒܘܗ ܩܨܬ ܕܚܘܒܝ، ܩܠܝܬܝ ܩܬܟ ܡܘܬܒܐ ܚܒܪܬܐ ܒܠܒܝ. ܕܪܕ ܡܝܪܝ ܟܬܝܒܘܗ ܩܨܬ ܕܚܘܒܝ، ܩܠܝܬܝ ܩܬܟ ܡܘܬܒܐ ܚܒܪܬܐ ܒܠܒܝ. ܒܝܢܐ ܩܡܘܕܝ ܟܠܗܘܢ ܥܒܪܬܝ، ܡܘܣܬ ܠܗܘܢ ܕܪܕܝ، ܡܘܩܕ ܠܗܘܢ ܠܒܝ. ܒܝܢܐ ܩܡܘܕܝ ܟܠܗܘܢ ܥܒܪܬܝ، ܡܘܣܬ ܠܗܘܢ ܕܪܕܝ، ܡܘܩܕ ܠܗܘܢ ܠܒܝ. ܐܬܝ ܗܘܐ ܕܐܝܡ ܚܕ ܗܝܒܝ ܩܬܝ، ܚܕܝܐ ܗܘܐ ܡܢܗ ܟܠ ܥܕܢܬܝ. ܐܬܝ ܗܘܐ ܕܐܝܡ ܚܕ ܗܝܒܝ ܩܬܝ، ܚܕܝܐ ܗܘܐ ܡܢܗ ܟܠ ܥܕܢܬܝ. ܘܐܕܝܐ ܒܫܝܢܐ ܓܘ ܚܘܪ̈ܘܬܝ، ܣܒܒ ܝܠܕܐ ܫܡܥܬ ܗܘܐ ܩܬܝ. ܐܢܝ ܠܐܘܪ̈ܚܬܝ ܟܠ ܥܕܢܬ̈ܐ، ܠܐ ܟܬܒܐ ܡܢܟ ܠܐ ܚܒܪܝ ܚܬܝ. ܐܢܝ ܠܐܘܪ̈ܚܬܝ ܟܠ ܥܕܢܬ̈ܐ، ܠܐ ܟܬܒܐ ܡܢܟ ܠܐ ܚܒܪܝ ܚܬܝ. ܘܐܢܐ ܒܣܦܪܐ ܓܘ ܒܬ̈ܐ، ܠܐ ܫܩܠܝ ܚܠܝܬ ܓܘ ܬܚܡܢܝܬ̈ܝ. ܘܐܢܐ ܒܣܦܪܐ ܓܘ ܒܬ̈ܐ. ܣܡܝܬܐ ܝܠܗ ܥܝܢܝ، ܥܝܢܝ ܣܟܝܬܐ ܝܠܗ ܓܢܝ، ܩܐ ܚܕܪ̈ܘܢܝ ܒܥܝܢ ܘܬܢܝ. ܣܡܝܬܐ ܝܠܗ ܥܝܢܝ، ܥܝܢܝ ܣܟܝܬܐ ܝܠܗ ܓܢܝ، ܩܐ ܚܕܪ̈ܘܢܝ ܒܥܝܢ ܘܬܢܝ. ܕܠܐ ܚܒܘܪܬܝ ܕܐܝܡ ܒܫܝܡܐ، ܕܗܠ ܩܬܝ ܚܘܒܟ ܒܣܝܡܐ. ܚܟܝܬܐ، ܚܟܝܬܐ ܣܘܕܢܬܐ. ܠܐ ܟܠܝ ܓܡܝܥܐ ܣܘܕܢܬܐ، ܣܘܕܢܬܐ. ܐܢܝ ܡܘܕܝ ܛܠܝܐ ܛܠܝܐ ܒܙܡܪܬܘܢ؟ ܥܙܝܙܝ، ܚܕ ܡܢܕܝ ܩܕ ܚܘܪܟ ܒܐܟܠܐ. ܡܪܚ. ܕܝ، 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 ܕܝ. ܘܐ. ܐܝܐ ܣܘܕܢܬܐ. ܗܘ، ܣܘܕܢܬܐ. ܝܐ ܥܙܝܙܝ، ܣܘܕܢܬܐ ܡܒܣܘܡܐ. ܗܝ. ܐܝ، ܫܝܢ، ܫܝܢ، ܫܝܢ. ܗܐ. ܗܐ. ܠܐܟܐ. ܗܐ، ܒܣ. ܡܝܩܪܬܐ ܠܐܟܐ، ܡܝܩܪܬܐ ܬܡܐ. ܡܝܩܪܬܐ ܠܐܟܐ. ܡܝܩܪܬܐ ܠܐܟܐ. ܡܝܩܪܬܐ ܬܡܐ. ܪܒܐ ܒܫܝܢܐ ܐܬܝܬܘܢ. ܐܒܪ ܥܝܢܐ. ܠܟܬܝ ܕܝܘܡܐ ܩܢܛܪܘܟܘܢ، ܫܘܩܝ ܟܐ ܡܚܠ ܨܕܪܘܟܘܢ. ܠܟܬܝ ܕܝܘܡܐ ܩܢܛܪܘܟܘܢ، ܫܘܩܝ ܟܐ ܡܚܠ ܨܕܪܘܟܘܢ. ܐܢܐ ܝܘܢ ܒܒܢ ܫܪܝܪܐ، ܒܝܬ ܡܫܬܢܘܢ ܒܪܕܘܟܘܢ. ܐܢܐ ܝܘܢ ܒܒܢ ܫܪܝܪܐ، ܒܝܬ ܡܫܬܢܘܢ ܒܪܕܘܟܘܢ. ܩܢܛܪܘܟܘܢ ܐܬܐ ܠܝ ܟܠܐ ܠܝ، ܩܘܢܨܐ ܕܠܒܘܟܘܢ ܗܘܐ ܠܝ. ܩܢܛܪܘܟܘܢ ܐܬܐ ܠܝ ܟܠܐ ܠܝ، ܩܘܢܨܐ ܕܠܒܘܟܘܢ ܗܘܐ ܠܝ. ܐܗܐ ܝܠܗ ܐܪܙܝ ܩܬܘܟܘܢ، ܥܫܩ ܠܒܪܬܘܟܘܢ ܗܘܐ ܠܝ. ܐܗܐ ܝܠܗ ܐܪܙܝ ܩܬܘܟܘܢ، ܥܫܩ ܠܒܪܬܘܟܘܢ ܗܘܐ ܠܝ. ܚܒܘܪܝ ܡܢ ܐܘܪܡܝ ܐܬܐ ܠܝ، ܩܝ ܡܫܬܘܠܘܟ ܡܘܝܐ ܠܝ. ܚܒܘܪܝ ܡܢ ܐܘܪܡܝ ܐܬܐ ܠܝ، ܩܝ ܡܫܬܘܠܘܟ ܡܘܝܐ ܠܝ. ܐܡܝܪܝ ܩܛܘ ܒܝܠܐ ܒܝܬܐ، ܗܠ ܫܩܠܐ ܦܬܝ ܠܝ. ܐܡܝܪܝ ܩܛܘ ܒܝܠܐ ܒܝܬܐ، ܗܠ ܫܩܠܐ ܦܬܝ ܠܝ. ܪܒܐ، ܪܒܐ ܒܫܝܢܐ ܐܬܝܬܘܢ ܠܒܬܪ ܕܥܝܢܢ ܥܙܝܙܬܝ. ܡܝܩܪܬܐ. ܒܣܝܡܐ ܪܒܐ، ܐܢܐ ܘܓܘܪܐ ܚܪܝܓܘܟ. ܡܝܩܪܐ ܓܘܪܐ ܚܠܝ. ܗܐ، ܐܢܐ ܚܠܦܐ. ܪܒܐ ܒܫܝܢܐ ܐܬܝܬܘܢ، ܪܒܐ. ܒܣܝܡܐ. ܒܫܝܢܐ ܐܬܝܬܘܢ. ܐܕܝܘܡ anniversary ܕܝܕܢ، ܕܚܫܝܬܐ ܟܒܝܪܐ. Happy, happy anniversary. ܒܣܝܡܐ ܪܒܐ. ܢܐ ܩܠ ܓܢܘܪܐ ܡܐܝܟܐ ܝܠܗ ܒܐܬܝܐ؟ ܚܕܟܐ ܣܣܪܐ ܐܝܬ ܗܘܐ ܠܢ ܓܘ ܓܘܝܕܐ، ܡܘܝܢ ܥܩܘܒܪܐ ܗܘܐ ܠܗ ܒܐܟܠܐ. ܐܢܐ ܚܫܒܢ ܙܢܙܪܝܬܐ ܐܝܬܠܘܟܘܢ. ܙܢܙܪܝܬܐ؟ ܗܐ، ܝܥܢܝ ܫܟܘܢܐ. ܐܘ، ܐܘܐ ܠܫܢܐ ܚܠܝܐ ܕܡܘܕܝ ܝܗܘܐ؟ ܐܘܐ ܠܫܢܐ ܫܦܛܢܝܐ. ܘܐ. ܓܢܢ ܩܐ ܓܢܢ. ܓܢܢ ܩܐ ܓܢܢ. ܗܐ، ܩܡܘ ܐܢܬ ܫܦܛܢܝܐ؟ ܠܐ، ܥܙܝܙܬܝ، ܟܝܣ ܫܦܛܢܝܐ، ܗܡ ܒܒܐ ܗܡ ܝܡܐ. ܐܝܢܐ ܓܘ ܐܘܪܡܙܢܝܐ ܓܘܪܘܣ. ܡܕܝ ܕܗܡܙܘܡܐ ܟܝ، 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 ܟܘ، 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 ܠܐ. ܗܐ، ܬܠܝܬܐ. ܥܙܝܙܝ. Thank you. ܒܣܝܡܬܐ. ܠܥܝܢܝ ܥܙܝܙܝ. ܐܕܝܘܡ anniversary ܕܝܕܢ ܝܠܗ، ܓܐ ܐܡܪܝ ܩܡܘ ܐܙܠܚ ܚܕ ܕܘܟܬܢ ܚܪܝܛܐ ܙܘܙܢ ܚܪܓܚ ܠܗܘܢ. ܐܙܠܚ ܩܐ ܝܐ ܐܪܒܝܠܐ restaurant. ܐܟܠܚ ܘܫܬܚ ܡܢ ܢܘܟܪܝܐ ܒܠܥ ܠܗܘܢ ܙܘܙܢ ܚܘܫ ܐܛܒܠܝ ܠܗܘܢ ܒܘܫ ܨܦܝܝ. ܡܐ ܝܢܐ ܚܠܦܐ ܕܝܟܝ ܒܪܐ ܕܘܣ ܕܡܢܝ. ܐܢܐ ܢܕܪܘܟ، ܐܝܢܐ ܝܡܘܟ ܡܢܕܝ ܨܒܝܬܘܢ ܝܥܢܝ. ܩܐ ܕܝܘܟ ܡܘܕܝ؟ ܡܥܢܝ ܒܥܝܢ ܬܢܢ. ܠܚܘܕ ܝܘܡ ܡܣܠܢ. ܠܐ، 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 ܥܙܝܙܝ، ܚܙܝ ܡܘ ܡܪܢ. ܡܥܢܝ ܒܥܝܢ ܬܢܢ ܚܠܦܐ ܕܐܘܕܠܐ ܪܒܐ ܗܘܝܬܘܢ، ܠܐ ܟܦܢܝܬܘܢ، ܠܐ ܐܟܠܝܬܘܢ. ܠܐ، ܠܐ، ܐܚܢܝ ܟܦܢܝܚ ܠܗ ܥܕܢܐ ܦܠܛܚ ܒܕܐ. ܐܝܟܐ، ܐܝܟܐ؟ ܡܘ ܒܝܐ؟ ܡܘ ܒܝܐ ܥܙܝܙܝ؟ ܙܘܙ̈ܐ، ܒܝܠܝ ܚܠܦܐ. ܡܘ ܡܪܐ؟ ܫܠܘܬ ܠܓܢ، ܟܣ ܐܢܫ̈ܐ ܠܐ ܡܙܢ، ܟܣ ܐܪܚܐ ܦܠܛܐ. ܦܪܝܠܐ. ܦܠܛܐ. ܡܘ ܒܝܠܗ؟ ܚܫ ܠܗ ܡܐܟܝܠܗ، ܚܫ ܠܗ ܡܐܟܝܠܗ. ܙܘܙ̈ܐ ܚܕ ܒܒܝ. ܚܫ ܠܗ ܡܐܟܝܠܗ. ܘܠܐ ܒܒܝ ܝܠܗ ܚܡܫܝܐ. ܗܪ ܒܠܝܐ ܝܠܗ، ܒܠܝܐ، ܒܠܝܐ، ܘܡܘܠܗ 10 ܬܩܝ. سوء تفاهم ܦܝܫܬܐ ܝܠܗ. ܐܘ، سوء تفاهم ܝܠܗ. ܐܝ. ܗܐ، ܥܙܝܙܝ. Pardon. ܚܙܝܡܘܢ ܡܘ ܡܪܢ، ܐܡܢ ܝܘ ܕܝܢ، ܒܘܫܠܐ ܟܦܬܐ، ܕܘܠܡܐ، ܫܘܪܡܐ. ܡܘܕܝ؟ ܫܘܪܡܐ. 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 ܐܚܢܢ ܚܘܒ ܚܕܟܡܐ ܠܫܢܐ ܣܪܬܘܢܘܟ. Order ܗܒܠܘܢ ܟܡ ܕܝܘܬ، ܐܝܢܐ ܐܢܐ suggest ܥܒܕܢ ܒܘܫܠܐ ܩܡ ܬܘ. ܗܐ، ܗܠܐ ܕܟܠܝ ܥܙܝܙܝ، ܓܟܠܝ. ܚܕ ܙܡܪܬܐ ܚܘ ܙܡܪ ܠܢ ܡܗܢܐ. ܗܐ ܥܙܝܙܝ، ܚܕ music، anniversary ܕܝܢ ܝܠܗ. Anniversary، ܚܕ music. ܚܕ music anniversary. ܠܐ ܥܓܙ ܠܗ ܝܐ ܥܙܝܙܝ. ܝܠܐ ܐܢܐ ܢܩܒܐ ܕܝܢ. Music، ܡܘܟܬܐ ܝܠܗ، ܡܘܟܬܐ ܝܠܗ. ܠܐ ܡܚܝܠܝ. ܚܝ ܚܠܦܘܟ. ܐܝܢܐ ܝܡܘܟ ܘܚܬܘܟ ܠܐ ܡܢܘܟ. ܢܕܪܫ ܝܠܗ ܒܝܡܝ. ܠܐ ܗܘܝ nervous. ܫܘܚܝ ܒܥܒܕܐ ܝܘܢ. ܫܘܚܝ ܒܥܒܕܐ. ܡܢܝ ܡܪܐ ܚܠܦܐ؟ ܐܢܐ ܚܒܪ̈ܢܐ ܪܒܐ ܫܘܚܝ ܝܢܐ. ܦܝܫܬܝ ܡܢܗ ܡܪܬܝ ܠܐ ܚܠܝܬܝ، ܠܐ ܬܘܡܡ ܠܗ ܒܥܘܬܝ. ܦܝܫܬܝ ܡܢܗ ܡܪܬܝ ܠܐ ܚܠܝܬܝ، ܠܐ ܬܘܡܡ ܠܗ ܒܥܘܬܝ. ܟܐ ܢܫܢ ܚܠܝܐ ܕܝܠܘܬܝ، ܐܝܟ ܒܪܕܐ ܕܒܢܟܘܬܝ. ܡܘܒܟܝܐ ܠܘܟ ܒܟܬܝ؟ ܐܢܐ؟ ܠܐ، ܠܐ، ܐܢܬܝ. ܐܢܐ ܩܠܐ ܕܝܕܝ ܥܙܝܙܝ، ܩܡܘ ܒܟܝܠܗ؟ ܕܪܕܘ ܕܟܝܪܐ ܝܠܗ. ܩܡܘ ܒܟܝܬ ܥܙܝܙܬܝ؟ ܐܝܟ ܒܘܠܒܘܠ. ܩܡܘ ܟܦܝܬܐ ܝܠܗ ܓܘ restaurant ܒܟܝܠܗ؟ ܚܕܝܐ ܦܨܝܚܐ ܟܠ ܥܕܢܐ. ܡܘ؟ ܐܝܟ ܒܘܠܒܘܠ ܙܡܪܢ ܐܢܐ، ܚܕܝܐ ܦܨܝܚܐ ܟܠ ܥܕܢܐ. ܫܢ̈ܐ ܥܒܪܘ ܚܝܢ ܙܐ ܩܡܘ ܚܫܐ ܒܩܛܠܐ ܕܝܢܐ؟ ܕܐܟܝ ܠܐ ܐܠܗ ܚܠܦܘܟ. ܡܘ ܝܠܗ ܒܝܢ؟ ܘܝ ܒܩܪܢ ܘܚܒܘܩܪܐ ܐܬ ܫܡܘܟ ܒܫܝܢܐ ܡܘ ܝܠܗ؟ ܐܣܛܦܢܘܣ. ܐܣܛܦܢܘܣ. ܚܝܬ ܐܣܛܦܢܘܣ. ܗܐ؟ ܝܥܢܝ ܦܩܕ. ܥܕܢ ܓܘܪܐ ܒܟܬܐ. ܗܝ؟ ܓܘܪܝܢܝ، ܐܣܛܦܢܘܣ ܥܙܝܙܝ. ܗܘ ܠܝܠܐ ܩܕܡܝܐ ܓܘ ܚܠܘܠܐ. ܐܝ ܗܝ؟ ܡܢܝ ܦܬܚ ܠܗ stage؟ ܡܥܠܘܡ ܝܠܗ ܡܢܝ ܦܬܚ ܠܗ stage؟ ܟܠܘ ܚܬܢܐ. ܡܢܝ؟ ܚܬܢܐ ܟܠܘ. ܩܛܡܐ ܒܪܝܫܝ ܐܢܐ. ܡܓܐ ܡܢܝ ܦܬܚ ܠܗ؟ ܦܬܚ ܠܗ ܐܘܐ ܝܘܢܝ ܡܢ ܝܡܗ. ܐܣܛܦܢܘܣ ܟܐ ܚܝܬ ܐܣܛܦܢܘܣ، ܐܣܛܦܢܘܣ. ܝܡܗ ܡܢ ܐܘܐ. ܐܕܝ ܟܬܒܐ. ܐܢܐ ܟܠܝܬܐ ܐܝܟ ܓܙܪܐ ܓܫܘܩܐ. ܠܐ ܕܒܝܕܥܝܐ، ܡܠܝ ܒܟܡܝܠܐ ܡܠܝܐ. ܗܩܬ ܠܗ، ܗܩܬ ܠܗ ܚܪܬܐ ܡܘ ܗܘܝܠܗ؟ ܚܣ ܒܠܐ. ܚܕ ܗܕܟܐ ܝܠܗ ܕܘܝܕ. ܘܐ. ܬܪܝ ܬܩ̈ܐ ܝܠܗ. ܐܕܝܐ ܡܚܝܐ ܠܗ ܦܝܢܐ ܒܠܐ. ܐܝܢܝ ܫܩܠܐ ܐܝ ܒܪܬܘܝ ܡܚܝܐ. ܕܘܢ ܠܐ ܒܐ ܙܣܬܝ، ܕܘܢ ܠܐ ܒܐ ܐܢܐ ܣܬܘܦܢܐ. ܗܐ، ܡܚܠܝܬܐ. ܗܝ، ܡܘ ܟܘܕܐ؟ ܚܝ ܡܪܝܐ، ܚܝ ܡܪܡܐ، ܐܝ ܚܝܬܐ ܢܦܨܢ. ܠܐ. ܠܐ ܦܬܝܬܐ. ܒܘ ܐܠܗܐ، ܣܬܦܢܘܣ، ܟܘܟܒܐ ܒܝܘܡܐ ܟܐ ܚܙܢ ܐܢܐ. ܟܘܟܒܐ ܟܐ ܚܙܬ ܒܝܘܡܐ؟ ܗܐ، ܝܥܢܝ ܟܘܟܒܐ ܕܒܪܫ ܝܘܡܐ ܟܐ ܚܙܬ؟ ܗܐ، ܗܐ. ܡܪܡܪܝ ܝܢܐ ܐܝ ܐܠܗܐ ܘܐܝܡܬ ܡܪܝܡ ܡܪܡܪܐ ܗܘܐ. ܐܝ ܒܚܝܠܐ ܕܐܠܗܐ ܩܕ ܗܕܟܐ ܠܐ ܕܝܗܘܐ ܒܪܝܫܐ. ܝܥܢܝ ܚܕ ܣܡܐ ܝܢܐ ܡܘܫܬܝ ܒܚܝܠܐ ܕܐܝܡܬ ܡܪܝܡ ܣܡܐ ܗܘܐ ܓܘ ܕܗܘ ܩܘܫܐ. ܐܚܝ ܥܙܝܙܬܝ ܡܪܢ ܩܡܘ ܣܡܐ ܠܐ ܡܘܫܬܝ ܠܟܝ ܒܕܐܗܐ ܚܙܘܪܐ؟ ܐܢ ܠܐ ܥܙܝܙܝ ܠܐ، ܠܐ ܗܡܝܢܝ. ܝܕܥܬ ܩܡܘ؟ ܘܗܢܐ ܕܡܢܬܐ 7 ܫܢ̈ܐ ܠܐ ܝܕܥ ܠܗ. ܐܘ. ܐܝܓܗ ܒܬܪ 7 ܫܢ̈ܐ ܕܠܗ ܩܐ ܗܘ ܗܝܘܢܝ. ܥܒܕ ܠܗ ܕܪܘܝܫ، ܩܐ 7 ܫܢ̈ܐ ܐܢܐ ܚܠܦܐ. ܐܢܐ ܚܠܦܐ ܓܝ. ܐܗܐ. ܐܗܐ. ܡܘ ܝܠܗ؟ ܒܟܢܢܐ ܝܠܗ. ܒܟܢܢܐ. ܐܢܐ ܙܢܘܪܝ ܫܝܟܐ ܝܠܗ. Mommy's boy? Mommy's boy. Mommy's boy. ܝܠܐ ܫܘܠܐ ܕܝܘܟ ܠܐ ܝܠܗ، ܠܐ ܚܒܛ ܒܠܕܝ ܘܒܟܬܝ. ܐܢܐ ܠܐ ܒܚܒܛ ܝܢܐ. ܠܐ ܒܝ ܢܪܒܣ ܐܢܐ ܚܒܛ. ܡܟܪܘܒܐ ܝܠܗ. ܠܐ ܒܝ. ܬܟܠܝ ܒܠܝ ܒܝ ܦܬܚܢܝ ܓܘ ܒܝܬܐ ܠܐ ܝܪܢܐ ܩܡ ܬܪܝ ܐܩ ܩܐ ܩܐ. ܠܐ، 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 ܗܕܟܐ ܠܐ، ܠܐ ܨܪܬ، ܠܐ، ܠܐ، ܠܐ ܨܪܬ ܒܒܝ. ܒܒܝ، ܒܘ ܨܒܪ. ܡܢ ܡܪܐ ܩܐ ܠܐ. ܩܪܚ ܝܠܗ ܡܪܐ، ܩܪܚ. ܐܝ، ܩܪܚ. ܠܐ، ܠܐ، ܐܢܐ ܚܫܒ ܠܝ ܚܕ ܕܩܝܩܐ. ܠܐ، ܒܒܝ. ܩܪܚ. ܗܐ، ܩܪܚ. ܠܐ ܝܠܗ ܨܦܝܝ ܨܒܪܬܐ ܒܕ ܐܙܠܚ ܠܐ، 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 ܗܝ ܒܕ ܐܙܠܚ ܓܗܢܡ. ܗܐ، ܠܐ ܝܠܗ ܨܦܝܝ. ܐܝܢܐ ܒܣ ܒܥܝܢ ܡܕܝܢܘܟ. ܝܘܡܢ̈ܐ ܣܡܢ̈ܐ ܚܙܝܬܐ ܝܘܢ. ܐܚܪܢܐ ܨܠܡܢ ܐܣܛܦܢܘܣ. ܝܘܚ ܓܘ ܐܘܬܚ ܐܢܐ ܘܗܝܘܢܝ. ܡܘ ܝܠܗ ܓܘ ܐܘܬܚ؟ ܗܝܟ ܚܪܬܐ؟ ܝܬ ܓܘ ܐܘܬܚ ܡܘ ܝܥܒܕܝ ܓܘ ܐܝ، ܐܚܪܢܐ ܓܘ ܒܟܬܐ ܟܢܫܩܝ ܘܝܠܗ. ܩܐ ܕܝܘܟ ܡܘ؟ ܡܢܝ؟ ܠܐ ܗܡܙܘܡܐ ܝܠܗ. ܠܐ، ܠܐ، ܡܟܪܘܒܐ ܒܢܝܚܐ، ܒܢܝܚܐ. ܡܢ ܢܓܣܬܢ. ܡܢ ܢܓܣܬܢ؟ ܠܐ ܒܒܐ ܚܟܠܐ، ܠܐ ܕܝܗܒܐ ܡܓܠ ܚܕ ܐܢܫܐ ܗܡܙܡ. ܐܬܚܝܠ ܒܕܐ. ܗܪ ܚܡܬܝ. ܡܐ؟ ܚܡܬܝ. ܚܡܬܐ، ܚܝܐ ܗܐ. ܙܣܬܝ. ܐܝܬܪ قرار ܡܘܬܝ ܠܗ ܐܡ ܚܠܦܐ. ܡܘܬܝ ܠܢ قرار ܩܕ ܐܙܠܚ ܒܐ ܝܘܪܘܦ. ܝܘܪܘܦ. ܗܐ. ܐܝܢܐ ܒܬܪ ܐܢܐ ܘܐܡ ܚܠܦܐ، ܟܠ ܡܢܕܝ ܥܒܕ ܠܢ. ܫܩܠ ܠܗ ܚܕ ܘܪܩܐ ܘܦܠܛ ܠܗ، ܐܡܪܝ ܝܠܐ ܐܝܟܐ؟ ܐܡܪܗ ܐܙܠܢ ܫܩܠܢ ܐܡܙܐ ܡܢ ܝܡܝ. ܡܢ ܝܡܗ ܐܡܙܐ ܫܩܠ ܩܕ ܐܙܠ ܝܘܪܘܦ؟ ܗܐ، ܓܪܓ ܝܡܗ ܥܒܕܐ ܐܡܙܐ. ܝܥܢܝ، ܗܐ؟ ܠܐ ܚܣ ܡܢ، ܒܪܐܒܘ. ܐܡ ܚܠܦܘܟ، ܣܛܦܢܘܣ، ܝܘܚ ܕܡܝܟܐ ܐܝܟ ܐܡܪܝ، ܐܕܝܐ ܒܦܠܓܐ ܕܠܝܠܐ ܛܘܦ، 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 ܛܩܛܩ ܥܠ ܬܪܥܐ. ܒܦܠܓܐ ܕܠܝܠܐ. ܒܪܝܫܘ. ܘܐ. ܕܐܡܪܐ ܡܘ ܥܒܕܬܘܢ؟ ܡܘ ܥܒܕܬܘܢ؟ ܐܝܬܐ؟ ܦܬܚ ܠܗ ܒܗܕܐ. ܬܪܥܐ ܟܐ ܦܬܚ ܠܗ. ܩܐ ܝܡܗ. ܟܘܪܐ ܓܒܝ؟ ܡܥܒܪܐ ܒܦܠܓܐ ܕܝܡܗ. ܒܦܠܓܘܟܘܢ؟ ܚܛܝܬܐ ܝܠܗ. ܗܘܐ ܩܝܪܐ ܝܠܗ. ܗܘܐ ܩܝܪܐ ܝܠܗ. ܠܝܬ 5 دقيقة ܐܡ ܚܠܦܘܟ ܣܛܦܢܘܣ ܕܐܬܐ ܐܝ ܥܩܪܒܐ ܐܚܪܬܐ ܓܡ، ܓܡ. ܡܡܐ ܐܝܟܐ ܦܝܫܠܟܝ؟ ܐܝܬܐ ܟܘܪܐ ܓܒܝ؟ ܩܐܠܝ ܚܪܒܣܝ ܒܚܪܒܐ ܐܢܝ ܬܠܬܐ ܕܒܚܝܢ. ܕܘܟܐ ܠܐ ܝܠܗ ܒܥܝܐ ܗܢܐ، ܥܙܝܙܬܝ ܐܢܐ ܚܠܦܚ. ܕܘܟܐ ܬܠܬܐ ܓܢ ܐܪܒܥܐ ܓܢ ܟܕܝ ܗܘܝ. ܒܣ، ܒܣ ܢܪܝ ܩܡ ܡܚܪܒܬ ܠܗܘܢ. ܝܐܠܗ ܡܢ ܙܐ ܐܡܪܢ ܠܘܟ، ܐܠܗܐ ܠܐ ܝܗܒܠ ܠܘܟ ܠܐ ܐܢܬ ܘܠܐ ܐܝ ܕܒܢܬܘܟ ܘܠܐ ܐܝ ܚܬܘܟ. ܩܐ ܗܕܟܐ ܝܘܡܐ ܐܢܐ ܢܦܠܝ ܓܘ ܐܝܕܬܘܟܘܢ. ܐܝܟܐ ܙܣܬܝ؟ ܐܝܟܐ ܝܠܗ ܪܣܪܘܡ ܐܕܝܘܟܘܢ؟ ܒܕܪ ܕܪܢܐ ܟܦܐ ܬܪܥܐ ܩܕܡܝܐ. ܪܒܐ ܨܦܝܝ. ܐܝ ܗܝ ܗܩܬ ܠܟ ܦܘܚܐ ܡܚܝܬܟ ܡܣܟܢܬܐ. ܚܘܫ، ܚܘܫ، ܚܘܫ. ܚܘܫ. ܟܡܐ ܓܘܢܓܪܬܐ ܚܕ ܚܕ ܒܓܪܬܐ ܕܙܣܬܝ. ܚܕ ܓܠܙܐ ܡܢ ܡܝܬܐ. ܐܘܚܟܐ ܕܣܝ ܫܝܦܐ. ܐܒܐ ܒܠ ܒܘܫܠܐ. ܒܘܫܠܐ ܒܪܟܘܫܐ. ܟܡ ܨܝܬ ܠܢ ܥܙܝܙܝ؟ ܬܘܠܘ، ܚܙܚ ܬܘܠܘ، ܚܘܢܝ ܒܝܗ، ܬܘܠܘ. ܡܪܢ ܡܝܩܪܐ ܡܚܠܝܬܐ ܩܐ ܕܝܝ ܡܪܒܘܬ ܠܐ ܝܠܗ. ܐܝܢܐ ܥܠ ܕܗܘ ܡܢܕܝ ܕܐܕܠܬ ܒܕܡܝܐ ܐܘܪܙܐ ܝܠܗ. ܡܘ ܐܡܪܘܟ؟ ܐܡܪܝ ܥܠ ܕܗܘ ܡܢܕܝ ܕܠܝܬ ܒܕܡܝܐ ܐܘܪܙܐ ܝܠܗ. ܒܣ ܕܘܩ ܠܗ ܓܢܘܟ. ܠܐ، ܠܐ، ܚܙܝ، ܚܙܝ. ܐܢܝ ܒܢܝ̈ܬܐ ܡܚܝܐ ܒܕܪ ܚܕ ܡܘܫܬܐ ܡܚܝܐ ܓܘ ܟܢܐ ܕܝܡܘܟ. ܚܕ ܕܢܕܐ ܓܘ ܟܢܐ ܕܚܬܘܟ. ܐܠܐ ܕܘܣ ܕܡܪܐ ܗܝ. ܕܐ ܥܙܝܙܝ، ܐܝܟ ܗܘܝ ܠܝ ܚܠܦ ܕܝܘܟ، ܐܗܐ ܡܣܟܢܬܐ، ܟܠܙܐ ܐܝܟܐ ܟܡܨܐ ܩܐ ܝܡܘܟ ܡܚܝܐ. ܐܝܐ ܓܠܙܐ ܝܠܗ ܟܠܙܬܐ. ܚܕ ܒܒܐ ܝܠܗ ܒܝܗ. ܡܘ ܓܪܝܢܐ؟ ܐܗܐ. ܐܝܐ ܡܘ ܟܘܕܐ ܐܝܐ ܡܣܟܢܬܐ؟ ܡܣܟܢܬܐ، ܒܚܙܝܐ ܦܨܠܗ. ܗܝ. ܗܕܐ ܒܬ ܐܟܠܐ ܠܗ، ܣܬܪܐ ܠܗ. ܗܡ ܓܪܡܗ ܓܠܕܐ ܦܝܫ ܒܝܗ. ܐܝܐ ܡܣܟܢܬܐ ܙܒܘܢ. ܗܝ، ܙܒܘܢ. ܚܙܢ ܩܡܘ ܝܡܘܟ ܟܡܐ ܕܡܚܬ ܓܘ ܐܘܬܚ ܦܝܦܠ ܓܘܟܘܢ. ܐܚܬܝ ܬܘܠܗ ܡܣܟܢܬܐ ܐܝܟܐ ܕܡܟܐ. ܡܓܠܬ ܠܗ ܐܘܬܚ ܓܢܗ ܘܝܠܝ ܚܠܦܘܟ. ܐܝ ܙܕܝܐ ܒܠܝܠܐ. ܚܬܘܟ ܡܘܕܝ ܕܟ ܙܕܝܐ؟ ܐܝ ܡܣܟܢܬܐ ܐܝܬ ܗܫܝܪ ܗܘܝܐ ܠܝܡܝ. ܘܠܬܝ. ܚܫ ܠܟܝ، ܘܝܠܝ ܚܠܦܟܝ. ܐܢܐ ܙܐ ܫܦܪܐ. ܦܩܛ ܫܦܪܐ ܕܐܢܝ ܢܩܒ̈ܐ. ܡܝܩܪܬܐ، ܒܥܝܬܘܢ ܚܕ music ܡܚܐ؟ ܫܠܝ ܐܚܘܢܝ ܐܙܠܢ ܐܘܪܝܫܐ ܐܬܢ. ܐܕܐ ܒܥܝܬ ܐܙܠܬ؟ ܐܝ ܐܚܘܢܝ ܒܥܝܐ. ܝܥܢܝ ܕܝܠܗ. ܕܦܚ. ܬܘܪܐ ܒܕܪ، ܕܪܢܐ ܟܦܪܐ ܬܪܩܐ. ܠܕܝ ܦܬܐ ܝܠܗ ܗܫܝܪ. ܠܐ ܥܒܪܬ ܓܘ ܕܝܬ ܢܩܒ̈ܐ. ܣܘܕܘܟܝܬ̈ܐ ܥܒܪܝܬܘܢ ܓܘ ܕܝܬ ܢܩܒ̈ܐ. ܠܐ ܡܪܢ ܒܒܐ. ܡܘ ܥܒܕ ܠܗ؟ ܥܙܝܙܬܝ، ܗܕܟܐ ܟܘܣܟ ܒܥܒܕܘܗ، ܝܥܢܝ. ܐܢܐ ܚܠܦܐ. ܟܒܥܝ ܠܟܝ، ܟܒܥܝ ܠܟܝ. ܟܒܥܝ ܠܝ. ܟܡ ܣܢ ܡܝܩܪܬܐ ܝܬܘܢ؟ ܗܐ، ܬܘ، ܐܝܟ ܒܝܬ ܒܒܘܟ. ܒܣ ܥܙܝܙܝ، ܝܥܢܝ ܥܙܝܙܬܝ، ܠܫܢܝ ܕܕܒܩ ܠܗ ܒܝܕܥܝܬ ܐܕܝܘܡ ܐܢܐ ܒܬ ܐܩܒܠ ܝܘܢ، ܚܕܟܡܐ مشتري، ܚܕܟܡܐ ܐܪ̈ܚܐ ܐܬܝܢܐ، ܩܢܢܐ ܦܘܠܛܢ ܥܙܝܙܬܝ. ܝܥܢܝ ܗܪ ܐܝ ܐܩܒܠ ܕܝܕܝ ܐܙܠ ܘܠܐ ܡܒܝܘܢ. ܗܝ ܒܠܐ، ܐܝܬ ܠܝ ܗܝܒܝ، ܠܐ ܒܟܝ ܥܙܝܙܬܝ. ܥܝܢܬܟܝ ܟܡܐ ܫܦܝܪ̈ܐ ܝܢܐ. ܩܝܢܐ، ܩܝܢܐ. ܝܥܢܝ ܡܝܠܗ، ܡܝܠܗ. ܠܐ، ܠܐ، ܩܝܢܐ ܝܢܐ ܥܝܢܝ. ܩܝܢܐ، ܪܒܐ ܫܦܝܪ̈ܐ ܝܢܐ ܥܙܝܙܬܝ. ܩܝܢܐ ܝܢܐ، ܒܣܝܡܐ ܪܒܐ. ܐܘܐ ܡܢ لطفܘܟ ܝܠܗ. ܗܝ. ܚܙܝ، ܥܙܝܙܬܝ، ܡܪܢ، ܐܢܬ ܚܠܛܬ. ܩܡܘ؟ ܚܠܛܬ ܩܐ ܕܐܘܐ ܐܡܪܬ yes، ܝܘܡܐ ܩܕܡܝܐ. ܐܡܪܬ no. ܕܐܟܝ ܡܨܝܢ ܐܢܐ ܐܡܪܢ no ܓܘ ܐܝܕܬܝ ܕܢܘܬܪܐ ܐܙܕܗܝܬܐ؟ ܠܐ ܝܘܬ ܒܝܕܥܝܐ ܡܘܕܝ ܥܒܕܝ ܦܪܝܫܝ. ܡܘ ܟܘܕܝ ܥܙܝܙܬܝ؟ ܘܠܐ ܦܪܝܫܝ ܚܣܛܦܢܘ ܟܐ ܕܒܩܝ ܠܗ ܠܟܘܙܝ، ܝܗܒܝ ܛܒܘܠܐ ܐܒܝ، ܚܫܒܬ ܐܢܐ ܒܝܕܥܝܐ ܝܘܢ ܐܝܓܗ ܕܛܠܝ basketball ܒܝܗ. ܝܐ، ܝܐ. ܓܘܢܓܪܝ ܝܢܐ. ܝܥܢܝ ܗܘ ܒܒܐ ܕܒܒܝ ܡܘܝܐ ܝܢܐ ܩܡ ܗܝ، ܗܝ، ܗܝ. ܠܐ ܝܘܬ ܒܝܕܥܝܐ، ܝܥܢܝ ܝܕܥܬ ܡܘ ܒܥܝܢ ܥܒܕܢܐ، ܐܢ ܐܙܠܚ ܚܠܝܐ ܘܪܟܝܟܐ، ܐܝܟ ܡܘܠ ܫܡܘܢܐ، ܪܗܬ ܗܘܠܟܘܡ، ܒܠܢ ܘܠܘܢ. ܐܝܢܐ ܒܘ ܐܠܗܐ، ܝܕܥܬ ܡܘ ܒܕܪܝܢܐ ܓܘ ܡܘܕܝ؟ ܩܘ. ܡܘ؟ ܒܘ ܡܘܕܝ ܐܡܪܗ ܡܪܓܐ ܡܘܫ. ܕܪܝܐ ܡܢ ܕܐܢܝ ܓܘ ܩܘ ܡܫܬܝܢ ܐܒܘ ܩܣܡܢ. ܡܠܬܝ. ܦܚܕ ܥܙܝܙܝ. ܐܢ ܚܠܦܬ. ܚܕ music ܡܚܝ ܠܘܟܘܢ. ܫܘܫܝܢܐ ܡܣܟܢܐ، ܐܢܝ ܡܢ ܩܕܡ ܬܡܚܝܐ ܝܢܐ. ܠܐ، ܒܣ، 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 ܒܣ. ܥܙܝܙܬܝ، ܚܕ music ܒܝܬܘܢ. ܘܐܢܝ ܒܝܫܘܩ ܕܘܒܪܐ، ܡܚܘܬܐ ܓܘ ܫܘܠܕܝ ܘܒܚܬܝ. ܝܠܐ ܝܡܬܐ. ܡܝܩܪܐ، ܡܘܕܝ ܒܫܡܗ؟ ܣܛܦܢܘܣ ܪܝܓܘ. ܣܛܦܢܘܣ. ܣܘܕܢܬ ܗܘܐ؟ ܚܕ ܐܚܪܬܐ؟ ܚܕ ܙܡܪܬܐ ܒܥܝܚ ܢ ܟܘܢܟܐ ܕܐܕܝܘܡ anniversary ܕܝܕܝ ܝܠܗ. ܡܘ ܙܡܪܐ؟ ܒܥܝܢܐ ܚܕܟܡܐ ܕܪܕܝ ܡܢܫܝܢ. I don't blame you. ܐܢܐ ܚܠܦܘ. ܝܐ ܙܡܪܬܐ ܡܘܠܐ ܡܕܟܘܪܘ. ܐܝܐ ܙܡܪܬܐ ܡܕܟܘܪܝ ܝܠܗ ܓܗܠܘܬܝ. ܓܗܠܘܬܝ ܡܕܟܘܪܝ ܝܠܗ. ܣܘܕܢܬܐ ܥܙܝܙܬܝ. ܪܒܐ ܝܘܢ ܣܘܕܢܬܐ. ܐܡܪܢܘܟ، ܐܝܢܐ ܩܡܘܕܝ ܒܥܒܕܐ ܓܢܘܟ ܐܘܪܙܐ؟ ܡܙܡܘܢ ܢܩܒܐ؟ ܢܩܒܐ. ܩܡ ܬܪܥ ܐܢܐ ܐܘܪܙܐ، ܐܢܬ ܢܩܒܐ ܝܘܬ. ܒܣ ܗܠܐ ܝܘܒܬܚ ܠܘܟܢܐ ܘܐܬ ܝܐ ܗܪ ܗܕܟ ܕܘܕܢܐ ܓܘ ܒܝܬܐ ܠܐ ܡܨܝܢܐ ܠܫܢܝ ܦܪܬܠܝ ܠܗ ܢܘܬܪܐ ܥܩܪܒܐ ܡܬܢܐ ܓܘܗ. ܐܝܢܐ ܠܐܟܐ ܐܢܐ ܚܒܪܝ ܠܗ ܒܬ ܐܙܝܬܢ. ܡܘܪܝ ܚܙܢ ܐܢܐ ܚܠܦܘܟ. ܡܘܪ ܚܝܝ، ܡܘܪ. ܐܢܐ ܢܕܪܘܟ ܝܐ ܙܡܪܬܐ. ܒܬ ܡܘܕܝ ܩܡ ܡܕܟܪܐ ܠܘܟ ܒܕܗܘ ܝܘܡܐ ܩܕܡܝܐ ܕܩܡ ܚܙܬ ܗܘܝ ܓܘ ܕܗܘ ܚܝܒܢ ܕܝܢ ܡܒܪܫܚܐ؟ ܝܢ ܗܘ ܝܘܡܐ ܕܐܬܐ ܠܘܟ ܩܐ ܛܠܒܘܬܝ؟ ܝܢ ܡܘܕܝ؟ ܡܠܐ ܒܬܚܪܘܢ، ܒܬܚܪܘܢ ܝܡܬܐ ܕܡܘ ܐܢܐ ܚܠܦܚ. ܒܬܚܪܘܢ. ܡܘܪ ܐܚܪܢܐ، ܡܘܕܝ ܒܬܚܪܐ؟ ܡܘܕܟܪܘܟ؟ ܡܘܪ ܡܘܕܟܪܘܟ ܩܪܝ ܒܬܚܪܐ؟ ܫܦܪܐ ܒܬ ܐܬܐ ܠܗ ܩܡ ܥܝܢܝ. ܝܥܢܝ ܩܠܝ ܒܬܚܪܐ؟ ܠܐ، ܩܐ ܕܗܝ ܐܚܪܬܐ ܒܬܚܪܐ. ܥܙܝܙܬܝ، ܥܙܝܙܬܝ. ܐܝ، ܐܝܕܟ ܫܡܛܝ ܠܗ، ܐܝ، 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 ܐܝ. ܐܝܐ restaurant ܝܠܗ؟ ܬܐ. ܐܝ ܫܡܛܝ ܠܗ ܐܝܕܟ. ܐܩܘ ܐܝܕܟ ܚܘܫܬܝܬܘܢ. ܓܘܓܘ، ܓܘܓܘ، ܒܝܠܝ ܚܠܦܘܟ. ܩܡܘܕܝ ܚܒܪܬ ܠܝ ܐܢܐ؟ ܩܡܘܕܝ ܚܒܪܐ ܠܗ ܓܘ ܕܐܗܐ restaurant ܫܘܕܢ ܠܝ؟ ܩܡܘ ܟܬܢܝܐ ܝܐ ܒܠܐ ܨܦܝܝ ܦܘܠܚܢܐ ܚܙܝܪܘܟ ܐܪܐ ܒܠܐ ܡܘ ܒܝܠܗ؟ ܚܙܝ ܡܘ ܡܪܢ ܐܢܐ ܙܘܙ̈ܐ ܠܝܬ ܠܝ ܒܠܘܟܘܢ. ܬܝܡܘ ܐܟܘܠܘܢ، ܐܝܐ ܩܬܘܟܘܢ. ܚܘܫܘܢ ܐܟܘܠܘܢ، ܐܢܐ ܬܪܐ ܕܐܗܐ ܕܘܟܢܐ ܒܥܝܢ ܕܘܪܢ ܠܗ. ܐܗܐ ܕܘܟܢܐ ܠܐ ܝܠܗ ܒܕܒܪܐ. ܕܥܬܘܟ ܕܦܛܠܐ. ܐܘ، ܐܝܐ ܚܘܪܝ ܐܟܘܠܘܢ. ܬܘܢ ܠܐ ܬܘܢ ܥܒܘܕܘܢ. ܐܢܝ ܡܝܙܐ ܣܢܕܠܝ ܕܫܩܘܠܘܢ ܠܒܠܘܢ ܠܗ ܩܐ ܓܢܘܟܘܢ، ܐܢܐ ܚܫ ܠܝ.